ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܘܕܝܘ ܓܘ ܐܬܪܐ ܕܣܘܝܕܢ ܝܘܚ، ܓܘ ܡܕܝܢܬܐ ܕܣܬܘܟܗܘܠܡ. ܬܝܒܚ ܓܘ ܒܝܬ ܨܘܒܐ ܕSödertorg، ܐܢ ܗܘܢ ܕܘܙ ܒܪܬܡܐ، ܓܘ ܒܝܬ ܐܪ̈ܟܐ ܕܐܗܐ ܒܝܬ ܨܘܒܐ. ܓܘ ܕܐܗܐ ܒܝܬ ܐܪ̈ܟܐ ܬܦܩܠܢ ܒܡܝܩܪܐ ܪܒܝ ܓܢ ܗܢܐ ܒܝܬ ܨܒܘܥܐ. ܘܥܡܢ ܝܠܗ ܡܝܩܪܐ ܪܒܝ ܣܒܪܝ ܝܥܩܘܒ ܝܫܘܥ، ܘܓܪܫܢܐ ܕܦܝܠܡܐ ܡܝܩܪܐ ܡܘܪܣ. ܐܕܝܐ ܒܬ ܕܪܚ ܫܠܡܐ ܥܠ ܡܝܩܪܐ ܓܢ، ܘܓܢܗ ܒܘܫ ܙܘܕܐ ܡܕܥ ܠܗ ܩܬܢ. ܡܝܩܪܐ ܓܢ ܝܠܗ ܠܥܙܐ ܡܥܪܒܝܐ، ܐܢ ܗܘܝܠܢ ܟܬܪ̈ܐ، ܡܝܩܪܐ ܪܒܝ ܣܒܪܝ ܝܥܩܘܒ ܝܫܘܥ ܐܢܝ ܟܬܪ̈ܐ ܒܬ ܫܪܝ ܠܗܘܢ ܒܠܥܙܐ ܡܕܢܚܝܐ. ܫܠܡܐ ܥܠܘܟܘܢ ܡܝܩܪܐ ܪܒܝ ܓܢ. ܫܝܢܐ ܘܫܠܡܐ، ܫܝܢܐ. ܐܢܐ ܐܫܡܝ ܓܢ، ܐܫܡܝ ܕܝ ܥܝܠܝܕܢ ܒܝܬ ܨܒܘܥܐ، ܠܪܟܐ ܠܘ ܣܘܝܕ، ܐܬܝܢܘ ܐܝ ܫܢܬܘ 1975. ܡܝ ܢܩܠܐ ܕܐܬܝܢܘ ܥܒܕܠܝ ܠܫܢ مستقبل ܟܐܣ ܕܗܘܐ ܠܢ ܐܪ̈ܟܐ ܒܘ ܣܘܝܕ ܘܕܗܘܐ ܠܢ ܒܐܘܪܘܦܐ. ܒܩܡܝܬܘ ܥܒܕܠܝ ܒܚܘܕܪܐ ܒܘܠܝܐ ܕSödertälje، ܐܒܢܘ ܒܪܘܚܘ ܕܫܪܟܐ ܕܚܠܩܢܘ ܗܘܟܐ ܥܒܘܕܘ، ܠܡܠܚ ܠܗ ܥܡܝ ܗܘܟܐ ܥܒܘܕܘ ܥܡ ܚܒܪ̈ܘܢܐ ܕܩܝܡܝ ܥܡܝ ܒܘ ܬܡܢܘ. ܓܒܪܢܘ ܒܬܪ ܒܢ ܫܢ̈ܐ ܕܒܬܪ ܕܬܪܝܢܘ ܐܗ ܚܘܕܪܐ ܒܢܩܠܐ ܚܕܘ، ܘܕܣܡܢܘ program ܠܪܘܚܝ، ܠܫܢ ܕܣܡܢܘ ܕܘܟܬܘ ܒܘ مستقبل ܠܥܠܝܡܘܬܘ ܕܒܩܝܡܘ ܐܪ̈ܟܐ ܒܘ ܣܘܝܕ ܘܒܐܘܪܘܦܐ. ܡܝܩܪܐ ܓܢ ܡܪܐ ܝܠܗ ܒܘܬ ܓܢܗ ܗܡܙܘܡܐ ܝܠܗ ܐܕܝܐ، ܐܟܕܝܡܐܝܬ ܒܐܡܪܚ ܠܗ، ܐܘ ܡܢܕܝ ܐܠܨܝܐ ܒܐܡܪܚ ܠܗ. ܐܬܝܠܗ ܐܬܝܐ ܠܐܟܐ ܠܣܘܝܕ ܡܢ ܫܢܬ 95 ܒܚܝܐ ܝܠܗ ܒܘ ܣܘܝܕܢ. ܩܕ ܗܘܝ ܠܗ ܚܕܐ ܕܥܬܝܕ ܒܣܝܡܬܐ ܠܐܟܐ، ܐܘ ܕܥܬܝܕ ܒܣܝܡܐ، ܦܠܚ ܠܗ ܓܘ ܫܘܬܦܘܬܐ ܚܘܕܪܐ ܕܒܢܝ̈ ܥܡܢ ܐܬܘܪ̈ܝܐ ܠܐܟܐ. ܩܐ ܕܥܒܕ ܗܘܐ، ܝܥܢܝ ܫܘܪܐ ܠܗ ܦܠܚܐ ܓܘ ܕܐܗܐ ܨܘܬܐ ܕܓܡܥܬܐ ܟܦܫܬܐ ܕܝܘܪܬܢܢ، ܟܬܒ̈ܐ، ܩܐ ܡܢܗܪܬܐ ܠܓܕܫܐ ܕܝܢܐ ܗܘܝܐ، ܩܐ ܕܥܬܝܕܘܬܐ ܕܥܠܝܡܘܬܢ، ܥܠܝܡ̈ܐ ܩܕ ܗܝܪܝ ܥܠܝܡܘܬܐ، ܩܕ ܠܐܟܐ ܦܠܚܝ ܩܐ ܕܥܬܝܕ ܕܐܘܡܬܐ. ܐܝܢܐ ܓܘ ܚܘܕܪܐ ܫܘܬܦܘܬܐ ܠܐ ܡܨܝ ܠܗ ܐܗܐ ܫܘܠܐ ܥܒܕ ܠܗ، ܩܡ ܠܗ ܫܘܪܐ ܠܗ ܐܘ ܥܒܕܐ ܬܚܡܘܢܐ ܩܐ ܓܢܗ ܩܕ ܥܒܕ ܠܗ ܚܕ ܫܘܠܐ، ܐܘ ܓܢܗ ܥܒܕ ܐܘ ܡܢܕܝ. ܥܒܕ ܠܗ ܐܗܐ ܒܝܬ ܐܪ̈ܟܐ ܠܐܟܐ. ܐܝܢܐ ܐܚܬܘܢ ܒܠܥܙܐ ܡܕܢܚܝܐ ܡܢܢ ܨܦܝܝ ܗܡܙܘܡܝܬܘܢ ܘܟܠ ܡܢܕܝ ܦܪܡܘܝܘܟ ܗܘܐ. ܐܬܢܝ ܡܝܩܪܐ ܓܢ ܡܐܝܟܐ ܐܬܝܐ ܝܠܗ ܠܐܟܐ. ܐܝܢܐ ܒܠܥܙܐ ܡܕܢܚܝܐ ܬܢܐ ܡܘܠܦܐ ܫܢ ܕܗܡܙܡܢ ܩܕ ܚܕܟܐ ܥܣܩܐ ܝܢܐ، ܡܝܩܪܐ ܪܒܝ ܣܒܪܝ ܒܬ ܦܫܩ ܠܗܘܢ. ܕܘܙ. ܗܘ ܕܡܝܢܐ ܡܕܢܚܐ ܐܪ̈ܟܐ ܝܠܦܢܘ ܠܗ. ܡܕܢܚܝܐ ܠܐܟܐ ܝܠܝܦܐ ܝܠܗ ܐܝܢܐ ܗܡܙܡ ܠܗ ܐܘ ܡܢܕܝ ܕܝܠܝܦܐ، ܐܘ ܡܢܕܝ ܕܝܠܝܦܐ. ܐܢܐ ܫܡܥܢ ܚܕ ܡܢܕܝ ܘܝܠܗ ܙܚܡܬ ܕܐܢܐ ܦܫܩܚ ܠܗ. ܠܐܟܐ ܝܠܦ ܠܝ. ܗܘ ܕܡܝܢܐ ܐܚܢܢ ܒܘ ܛܘܪܘ ܒܡܕܝܕ، ܟܐ ܒܘܢ ܒܠܟܐ 10، ܝܥܢܝ ܩܪܒܐ ܠ15 عائلات ܟܠܕܘܝܐ. ܥܪܒܝ ܡܫܪܝܢܘ. ܒܥܝܬܘ ܐܝܢܐ ܩܐ ܕܙܢܘ ܐܢܘ ܢܥܝܡܘ ܟܘܬܠ ܒܘܠܝ. ܐܝܢܐ ܩܐ ܕܡܝܘ ܨܠܘܬܘ، ܐܘܢ ܕܫܡܝܐ ܠܘ ܕܥܝܢܘ ܡܢܝܘ. ܐܘܢ ܕܫܡܝܐ ܥܠ ܒܝܢܐ، ܠܐ ܚܘܡܪܐ ܥܠ ܒܝܢܐ. ܠܘ ܕܥܝܢܘ ܡܢܝܘ. ܐܡܐ ܡܠܦܝܘ ܠܢ ܡܝܘ ܗܢܘ ܠܫܢܘ ܕܡܫܝܚܘ ܝܘ. ܗܬܝ ܐܝ ܨܠܘܬܘ ܕܡܫܝܚܘ. ܐܝܢܐ ܩܐ ܕܝܪܘܢܘ، ܗܘܝܢܘ ܡܘܪܕ ܟܠܝܬܘ ܒܣܝܣܐ، ܘܕܥܢܘ ܡܥܪܒܘܝܘ، ܦܗܡܢܘ ܐܘ ܟܠܕܘܝܘ ܟܐܣ. ܐܘܟܝ. ܡܚܣ ܠܝ ܚܕ ܠܫܢܘܝܘ، ܒܣ ܟܬ ܠܗ ܬܪܝ ܦܝܡ̈ܐ ܗܢܘ ܙܢܓܢ̈ܐ ܡܚܣ ܠܝ ܒܘܗ. ܝܐ، ܝܐ، ܡܝܩܪܐ ܓܢ ܡܪܐ ܝܠܗ ܐܘܢ ܒܪܝܐ ܝܠܗ ܓܘ ܡܕܝܕ، ܓܘ ܛܘܪ ܥܒܕܝܢ، ܬܘܪܟܝܐ. ܘܬܡܐ ܗܘܝܐ ܐܝܬ ܗܘܐ ܚܕ 10، 15 ܟܠܦܬ̈ܐ ܐܝ ܩܪܝܬܐ، ܝܩܪܬܐ ܕܝܬܝܒܐ ܡܢ ܥܕܬܐ ܟܠܕܝܬܐ. ܐܝܢܐ ܠܐ ܗܡܙܡܝ ܗܘܘ ܣܘܪܬ. ܗܡܙܡܝ ܗܘܘ ܒܙܘܕܐ ܠܫܢܐ ܥܪܒܝܐ ܓܘ ܒܬܘ̈ܬܐ. ܘܓܘ ܥܘܡܪܐ ܝܨܠܝ ܗܘܘ ܨܠܘܬܐ ܐܒܘܢ ܕܒܫܡܝܐ، ܠܟܘ ܡܪܐ، ܒܠܫܢܐ ܥܬܝܩܐ، ܐܝܢܐ ܠܐ ܦܪܡܝ ܗܘܘ ܡܘܕܝ ܝܠܗ ܩܨܬ. ܚܪܬܐ ܦܘܪܡܝܐ ܝܠܗ ܐܝܬܢ ܠܥܙܐ ܡܥܪܒܝܐ ܘܠܥܙܐ ܡܕܢܚܝܐ. ܐܝܢܐ ܦܪܡܝ ܗܘܘ ܠܥܙܐ ܡܕܢܚܝܐ، ܟܠܕܝܐ، ܪܒܐ ܦܪܡܝ ܗܘܘ ܠܗ. ܟܠ ܡܢܕܝ ܣܗܡܐ ܙܘܕܐ ܦܪܡܝ ܗܘܘ ܠܗ. ܚܪܬܐ ܠܦ ܠܗ ܠܥܙܐ ܡܥܪܒܝܐ ܕܝܠܗ ܗܡܙܘܡܐ ܕܝܐ ܥܡܘܟܘܢ ܒܘܬ ܕܝܗ، ܝܥܢܝ. ܒܘܬ ܕܐܗܐ ܠܫܢܐ ܠܥܙܐ ܡܥܪܒܝܐ ܝܠܗ ܗܡܙܘܡܐ. ܘܐܗܐ ܝܗܘܐ ܒܚܫܒܐ ܝܠܗ إنه ܐܗܐ ܐܝܬܠܢ ܬܪܝ ܠܥܙ̈ܐ ܕܐ، ܡܕܢܚܝܐ ܡܥܪܒܝܐ ܝܠܗ ܥܬܝܪܘܬܐ ܓܘ ܠܫܢܐ. ܠܐ ܝܠܗ ܚܕ ܡܢܕܝ، ܝܥܢܝ، ܚܠܛܐ. ܝܐ، ܚܠܛܐ ܠܐ. ܠܐ، ܠܐ ܝܠܗ ܚܠܛܐ. ܣܒܒ ܠܐ ܬܦܩܬܢ ܒܐܘܕܠܐ ܗܘܝܬܐ ܝܠܗ ܥܠܬܐ ܩܕ ܐܚܢܢ ܠܐ ܦܪܡܚ ܩܐ ܕܗܘ ܐܚܪܢܐ. ܐܝܡܢ ܚܒܛ ܠܢ ܘܗܘܡܙܡ ܠܢ ܚܕ ܡܢ ܕܗܘ ܐܚܪܢܐ ܒܕܝܢ. ܗܪ ܐܝܟ ܕܝܠܗ ܡܝܩܪܐ ܓܢ، ܗܡ، ܝܥܢܝ، ܡܢ ܟܣܠܝ ܝܠܗ ܗܡܙܡܬܐ. ܐܝܟ ܕܝܠܗ ܡܝܩܪܐ ܓܢ ܡܢ ܥܕܬܐ ܟܠܕܝܬܐ، ܐܝܢܐ ܗܡܙܡ ܡܥܪܒܝܐ، ܚܒܪ̈ܘܬܗ ܟܠܗ ܡܥܪܒܝܐ ܝܢܐ، ܚܙܡܢ̈ܐ ܟܠܗ ܗܡܙܡܝ ܡܥܪܒܝܐ، ܐܗܐ ܡܢܕܝ ܝܕܥܢ. ܐܢܐ، ܐܘܦ ܐܢܐ ܡܢ ܥܕܬܐ ܟܠܕܝܬܐ ܝܘܢ، ܘܐܬܝܢ ܠܐܟܐ ܠܣܘܝܕܢ، ܒܬܪܝ ܝܪ̈ܚܐ ܐܢܐ ܠܦ ܠܝ ܠܥܙܐ ܡܥܪܒܝܐ. ܬܪܝ ܝܪ̈ܚܐ، ܠܐ ܒܙܘܕܐ، ܚܒܛ ܠܝ ܓܘܝܗܝ، ܓܘ Tensta، ܫܘܬܦܘܬܐ ܐܬܘܪܝܬܐ، ܐܚܘܢܘ̈ܬܐ ܡܥܪܒܝܐ ܚܝܝ ܗܘܘ ܗܕܡ̈ܐ ܗܘܘ. ܬܪܝ ܝܪ̈ܚܐ ܠܦ ܠܝ ܠܥܙܐ ܡܥܪܒܝܐ ܘܡܘܩܪܝ ܠܝ 10 ܫܡܐ. ܝܥܢܝ، ܢܝܫܐ ܡܘܕܝ ܝܠܗ؟ ܗܡܙܡܬܐ ܕܘܙ ܝܠܗ، ܬܪܝܨܬܐ ܝܠܗ، إنه ܐܗܐ ܝܠܗ ܥܬܝܪܘܬܐ ܩܬܢ. ܐܢܐ ܕܝܐ ܬܪܘܝ ܠܥܙ̈ܐ ܝܕܥܢ، ܣܒܒ ܠܐ ܚܙܢ ܚܕ ܦܘܪܫܘܢܝܐ ܒܝܠܗ. ܝܥܢܝ، ܒܟܪܝܘܬܐ ܕܡܢܘ، ܡܠܫܘܢܐ ܕܟܘܕܥܢܘ ܒܘ ܡܕܢܚܐ، ܘܠܐ ܪܘܠ ܕܘ ܡܕܢܚܐ ܣܬܝ. ܠܝܬ ܠܫܘܢܐ ܕܟܬܠܗ ܗܘܟܐ ܙܢܓܢܐ. ܝܥܢܝ، ܕܡܝܢܐ ܡܥܢܐ ܕܚܒܪܐ ܒܬܪܝ ܦܝܡܐ ܒܡܬܡܪ ܠܗ. ܠܝܬ ܗܘܟܐ ܕܝܥܬ ܒܠܫܘܢܐ ܕܟܘܕܥܢܘ. ܝܥܢܝ، ܗܬܐ ܙܢܓܢܐ ܝܘ، ܒܣ ܐܚܢܢ ܒܣܒܐ. ܘܠܫܢܐ ܥܪܒܝܐ ܐܝܬܠܗ ܠܥܙ̈ܐ ܪܒܐ ܦܪ̈ܝܫܐ. ܕܡܝܢܐ ܠܥܙܐ، ܕܡܝܢܐ ܡܝܬܐ ܝܘ، ܐܡܐ ܕܡܝܢܐ ܦܝܡܐ، ܕܗܘܐ ܠܗ ܙܢܓܢܐ، ܕܡܝܢܐ ܐܕܘ ܟܡܬ ܚܒܘܫܐ، ܚܒܘܫܐ. ܝܥܢܝ، ܥܝܢܝ ܚܒܪܐ، ܥܝܢܝ ܚܒܪܐ، ܒܣ ܬܪܝ ܦܝܡܐ ܙܢܓܢܐ، ܐܠܝܐ. ܡܘܗܡ، ܗܘܟܐ ܙܢܓܢܐ ܗܘܝ ܕܡܝܢܐ احتكار ܕܡܕܗܒܐ ܕܟܬܠܢ، ܗܢܘ أساس ܡܥܡܩܐ ܕܪܚܩܝܢܐ ܡܚܕܘܕܐ، ܒܣ ܗܘ ܙܢܓܢܐ ܝܗܘܐ، ܥܕܠܬܘ ܕܪܘܫܘ، ܥܕܠܬܘ ܝܠܦܘܢܘ، ܦܐܫ ܐܘܚܬܟܪܢܘ، ܡܘܢܘܦܘܠܢܘ، ܒܝܕ ܕܢܘܫܐ ܕܐܒܝ ܕܡܦܪܦܣܝ ܠܗ ܡܚܕܘܕܐ، ܡܪܚܩܝ ܠܗ ܡܚܕܘܕܐ. ܐܡܪܐ ܝܠܗ ܐܗܐ ܠܥܙܐ ܦܝܫܠܗ ܬܚܘܬ ܫܘܠܛܢܐ ܕܚܕܟܡܐ ܩܘܒܚܝܬ̈ܐ، ܚܕܟܡܐ ܓܒܢ̈ܐ، ܕܒܥܝ ܠܗܘܢ ܩܕ ܦܪܫܝ ܠܢ ܡܘܕܠܐ. ܦܐ ܐܢܝ ܫܩܠ ܠܗܘܢ ܩܐ ܓܢܝܗܝ ܐܗܐ ܡܢܕܝ ܘܫܩܠ ܠܗܘܢ ܬܚܘܬ ܫܘܠܛܢܐ ܕܓܢܝܗܝ. ܬܕܟܐ ܩܕ ܗܘܚ ܪܚܝܩܐ ܡܘܕܠܐ. ܐܗܐ ܗܘܐ ܥܠܬܐ ܝܥܢܝ ܕܦܪܫܬܢ. ܐܝ ܚܕ ܡܢ ܗܡܙܡܝܬ̈ܐ ܐܕܝ ܡܢܕܪܫ ܒܬ ܕܥܪܚ ܠܕܐܢܝ، ܐܝܢܐ ܚܕܟܡܐ ܡܢܕܝܢ̈ܐ ܦܫܩܚ ܠܗܘܢ. ܐܡܝܪܗܘܢ ܩܕ ܥܕܬܐ ܟܠܕܝܬܐ، ܐܚܢܢ ܡܣܒܒ ܪܒܐ ܫܢ̈ܐ ܡܢ ܩܕܡ ܐܕܝ، 150، 170، 80 ܫܢ̈ܐ ܡܢ ܩܕܡ ܐܕܝ، ܘܠܫܢܐ ܕܒܝܠܦܚ ܗܘܐ ܡܢ ܥܕܬ̈ܐ ܝܗܘܐ، ܥܕܬܐ ܡܕܢܚܝܬܐ، ܥܕܬܐ ܣܘܪܝܢܝܬܐ، ܥܕܬܐ ܟܠܕܝܬܐ، ܓܘ ܟܠ ܡܕܢܚܐ ܐܝܬ ܗܘܐ، ܒܘܬ ܗܕܟܐ ܐܢܐ ܒܝܠܝ ܡܕܟܪܢ ܗܘܐ ܠܐ ܝܗܘܐ ܐܚܟܝ ܥܕܬܐ ܟܠܕܝܬܐ، ܥܕܬܐ ܡܕܢܚܝܬܐ، ܥܕܬܐ ܣܘܪܝܢܝܬܐ، ܥܕܬܐ ܐܪܬܘܕܘܟܣܝܬܐ، ܟܠ ܚܕ ܡܘܠܦ ܠܗܘܢ ܒܕܗܘ ܠܥܙܐ ܕܓܢܝܗܝ ܡܓܘܒܝ ܗܘܘ. ܐܕܝ ܡܢ ܕܐܢܝ ܥܒܪܚ، ܐܕܝ ܡܛܚ ܥܠ ܕܐܢܝ ܗܡܙܡܢ̈ܐ ܫܦܝܪ̈ܐ ܕܐܚܬܘܢ ܐܡܝܪܐ ܠܘܟܘܢ ܩܐ ܓܡܥܬܐ ܕܟܬܒ̈ܐ. ܐܚܬܘܢ ܫܢܬ 75 ܐܡܝܪܘܟܘܢ ܒܐܬܝܐ ܝܬܘܢ ܠܣܘܝܕܢ، ܒܚܕܪܐ ܝܬܘܢ ܓܘ ܪܒܐ ܡܢ ܕܐܢܝ ܫܘܬܦܘܝܬ̈ܐ، ܘܡܢܕܝ ܕܒܥܝܬܘܢ ܠܐ ܝܬܘܢ ܡܛܝܐ ܐܠܗ، ܗܠ ܒܐܬܝܐ ܝܘܢ ܠܐܟܐ ܓܘ ܒܝܬ ܐܪ̈ܟܐ ܕSödertörn، ܫܪܘܝܐ ܝܬܘܢ ܒܕܐܗܐ ܦܘܠܚܢܐ ܫܦܝܪܐ ܕܐܝܬܠܘܟܘܢ. ܐܕܝܐ ܙܐ ܓܘ ܕܒܝܬ ܐܪ̈ܟܐ، ܐܝܟ ܕܐܡܪܬܘܢ ܐܪܟܝܒ، ܐܪܫܝܒ ܕܝܘܟܘܢ ܝܠܗ. ܟܬܘ ܡܕܝ غلبة مهم، ܝܥܢܝ تشرح له. ܐܢܚܢ ܝܕܥܢ ܐܡ ܡܕܢܚܐ تقريبا ܟܠܗ ܡܣܬܥܡܠܝ ܒܣܘܪܬ ܘܒܡܕܢܚܐ ܚܒܪܐ ܕܘ ܥܪܒܝ ܣܘܪܝܢܝܐ ܥܠ ܐܡܐ ܥܪܒܝܐ ܓܠܛܐ ܝܘ. ܝܥܢܝ ܟܬܠܢ ܕܡܝܢܐ ܓܒܝܢ ܐܣܬܝ، مثلا ܟܡܝܢܐ ܣܘܪܝܐ ܘܣܘܪܝܝܐ. ܓܒܝܐ ܕܡܝܢܐ ܒܘ ܡܕܢܚܐ، ܐܝܬ ܣܘܪܝܐ ܘܣܘܪܬ. ܚܠܛܐ ܝܠܗ، ܝܥܢܝ ܕܡܣܬܥܡܠܝܬܘ ܚܒܪܐ ܣܘܪܝܢܝܐ ܥܠ، ܝܥܢܝ ܐܡܢ ܕܘܣ ܝܠܗ، ܝܥܢܝ ܚܠܛܐ ܝܠܗ، ܗܕܝܐ ܩܡ ܦܫܩ ܠܗ، ܩܡ ܐܡܪ، ܝܥܢܝ ܚܠܛܐ ܝܠܗ ܐܡܪܚ ܣܘܪܝܢܝܐ ܩܐ ܐܚܘܢܘ̈ܬܢ ܡܥܪܒܝܐ، ܣܒܒ ܚܒܪܐ ܥܪܒܝܐ ܝܠܗ. ܐܝܬܠܢ ܚܒܪܐ ܣܘܪܝܐ، ܘܐܝܬܠܢ ܚܒܪܐ ܠܫܢܐ ܣܘܪܬ. ܐܢܐ ܬܪܝ ܚܒܪ̈ܢܐ ܐܝܬܠܢ. ܝܥܢܝ ܠܐ ܗܘܝܐ ܐܚܢܢ ܐܡܪܚ ܣܘܪܝܢܝܐ ܝܠܗ ܚܕ ܐܘܡܬܐ. ܠܐ، ܠܐ. ܟܡܪܓܢܘ، ܡܢ ܐܚܢܢ ܝܕܥܢ ܐܡ ܡܕܢ ܚܘܝܐ. ܐܘܪܘܦܐ ܣܝ، ܐܡܪܝܟܐ ܣܝ، ܓܘ ܡܕܢ ܚܘܝܐ ܣܝ، ܕܠܐ ܡܣܬܥܡܠܝ ܒܣܘܪܬ، ܒܡܕܢܚܝܐ، ܚܒܪܐ ܕܣܘܪܝܢܝܐ ܟܗܘܐ ܚܠܛܐ. ܝܥܢܝ ܟܗܘܐ ܦܠܘܓܘ، ܚܬܘ، ܕܪܚܩܝܢܐ ܘܡܪܚܩܝܢܐ ܡܚܘܕܐ. ܚܠܛܘ ܝܢܘ. ܣܘܪ̈ܝܐ ܕܝܢ ܡܥܪܒܝܐ. ܣܘܪܬ، ܝܥܢܝ ܡܕܢܚܝܐ، ܘܣܘܪ̈ܝܐ مثلا ܡܥܪܒܝܐ. ܐܘܟܝ. ܐܕܝܐ ܗܡܙܡ ܒܘܬ ܒܝܬ ܐܪ̈ܟܐ. ܐܕܝ missions ܐܗܐ ܝܠܗ، ܘܐܕܝ ܐܚܬܘܢ ܪܒܝ، ܪܒܝ ܣܒܪܐ، ܪܒܝ ܪܒܐ ܪܒܐ ܐܝܬܠܢ، ܘܟܠ ܢܝܫܐ ܐܗܐ ܝܠܗ. ܬܦܩܚ ܘܗܡܙܡܚ ܡܘܕܠܐ، ܐܢܝ ܡܢܕܝܢ̈ܐ ܩܕ ܐܚܬܘܢ ܒܝܕܥܝܐ ܝܬܘܢ، ܐܢܝ ܒܘܬ ܬܫܥܝܬܐ، ܒܘܬ ܠܫܢܢ، ܒܘܬ ܣܘܪܘܝܐ، ܣܘܪܝܘܝܐ، ܦܫܩܚ ܠܗܘܢ ܐܢܫ̈ܐ ܝܕܥܝ، ܠܐ ܦܝܫܚ ܐܚܟܝ ܓܘ ܚܫܟܐ، ܟܠ ܚܕ ܡܦܠܚ ܠܥܙܐ ܕܓܢܗ ܘܬܢܐ ܠܥܙܐ ܕܝܝ ܕܘܙ ܝܠܗ. ܐܝܬܠܢ ܐܚܢܢ ܟܠܢ ܐܣܝܪ̈ܐ ܝܘܚ ܒܐܘܕܠܐ. ܢܝܫܐ ܡܢ ܦܫܩܬܐ ܕܐܢܝ ܗܡܙܡܢ̈ܐ ܐܗܐ ܝܗܘܐ. ܘܕܡܝܢܐ ܓܒܝܢܐ ܥܠ ܕܠܗܘܐ ܝܠܦܘܢܘ. ܩܕ ܡܪܠܝ ܐܘ ܝܠܦܘܢܘ ܓܠܒܐ مهم ܝܘ. ܝܥܢܝ، ܐܝ ܬܘܬܘ ܓܒܝܢܐ، ܕܘܫܠܘ ܚܕ ܒܘܫ ܕܡܪܠܗ إذا ܡܘܠܦܐ، ܝܥܢܝ ܠܘ ܠܫܢܘ ܡܘܠܦܐ. ܡܘܠܦܐ ܠܫܢܐ ܕܡܩܕܡ ܐܝܓܘܕܘ ܕܥܕܬܐ. ܠܘ ܙܕ ܡܕܐ، ܒܬܪ ܐܚܐ ܟܘܡܝܣܬܐ، ܗܢܘ مناسب ܠܗ ܠܢ، ܠܬܪܐ ܠܗ ܕܡܝܢܐ ܕܘܝܪܢ ܡܕܪܫܬܘ، ܙܕ، ܝܥܢܝ، ܝܘܠܦܢܐ ܐܘܢ ܕܫܡܝܐ ܘܩܕܝܫܐ ܘܒܪܟ ܡܪܝ. ܠܫܢ ܕܘܟܐ ܥܨܝܢܐ، ܗܬܐ ܐܢܘ ܟܡܢܘ ܠܗ ترباية عثمانية. لأن ܒܘ ܙܒܢܘ ܕܡܝܢܐ ܕܐ عثمانية، ܐܝܢܐ ܩܕ ܒܢܘ ܠܥܡܘ ܗܢܐ ܕܡܝܘ ܠܗ ܥܡܘ ملت، ܥܕܬܘ ܗܘܐ، ܐܝܢܐ ܩܕ ܒܢܘ ܠܗ فرمان ܡܩܒܠ ܠܘܟ ܥܡܘ، خاصة ܒܓܘ ܕܘ ܥܡܐ ܕܢ، ܒܓܘ ܕܢ ܐܪ̈ܡܢܐ، ܒܓܘ ܕܪ̈ܘܡ، ܡܝܘ ܠܗ ܐܝܢܐ ܩܕ ܡܣܠܡܘ ܐܘ ܫܘܠܛܢܘ ܐܘ فرمان. حر. ܗܬ ܠܐ ܬܬܚܕܢܟܐ. ܝܘܡܐ ܕܡܠܦܬ ܢܥܝܡܐ، ܗܢܝ ܘܗܢܝ ܚܝܘ، ܫܩܠܝܢܘ فرمان ܡܢܘܟ. ܐܢܘ ܫܝܕܢ مطابقة ܡܕܢܘ، ܐܢܘ ܒܡܕܝܐ ܕܡܝܢܐ ܢܥܝܡܘ، ܟܘܬܠ ܒܘܠܝ ܒܘܚ ܕܝ جمهورية، ܐܝܢܐ ܩܐ ܢܥܝܡܐ ܢܦܩܝܘ ܡܥܝܬܘ ܕܣܘܪܝܝܐ أرثوذكس، ܒܪܘܝܐ ܙܘܢܘ ܩܡ ܥܝܬܘ ܕܦܪܘܬ ܝܥܢܝ ܡܣܥܪܝܘܢ، ܝܥܢܝ ܠܬܢܐ ܡܢܝ. ܡܝܢܐ ܥܡܘܬܘ، ܗܘܟܐ، ܝܠܦܘܢܘ ܟܬܘ ܒܘ ܙܒܢܘ ܕܝ عثمانلية. ܗܢܝ ܕܡܝܢܐ، ܐܢ ܐܚܢܢ ܝܕܥܢ، ܕܡܝܢܐ ܒܬܪ ܡܘ ܣܝܦܘ، ܕܦܝܫܝ ܒܘ عراق، ܕܐܙܠܢ ܣܘܪܝܐ، ܕܐܙܠܢ ܠܘ إيران، ܡܟܡܠ ܥܠ ܡܝܕܢܐ. ܡܘܚܐ ܟܚܘܙܬ ܟܝܬܘ، ܥܡܩܘ ܣܡܝܘ. ܕܝܡܐ ܐܝܬ ܒܐܡܪܐ ܠܗ ܐܗܐ ܝܠܗ تربية ܥܘܣܡܢܠܝܐ، ܝܥܢܝ ܥܘܣܡܢܝܐ، ܩܕ ܩܡ ܦܪܫܝ ܠܢ ܡܘܕܠܐ، ܩܡ ܗܘܝ ܠܢ ܚܕܟܡܐ ܡܢܕܝܢ̈ܐ، ܐܡܪܘܢ ܐܚܬܘܢ ܝܘܬܘܢ ܐܝܟ ملت. ܐܝܢܐ ملت ܦܪܝܫܐ ܚܕ ܡܢܕܝ ܐܚܪܬܐ، ܝܥܢܝ ܐܝܟ ܥܕܬܘܬ̈ܐ. ܘܐܗܐ ܡܢܕܝ ܩܡ ܙܪܥܝ ܠܗ ܓܘܢ، ܘܠܐ ܒܥܝ ܠܗܘܢ ܩܕ ܚܝܕܚ ܐܚܢܢ. ܒܘܬ ܗܕܟܐ ܗܘܝ ܠܢ ܕܫܡܢ̈ܐ ܩܐ ܐܘܕܠܐ، ܝܥܢܝ ܡܢ ܕܐܗܐ ܥܕܬܐ ܐܙܠܝ ܗܘܘ ܠܕܐܗܐ ܥܕܬܐ ܨܘܪܝ ܗܘܘ ܩܬܘ. ܐܝܡܢ ܓܘܠܘܐ ܠܢ، ܡܘܫܚܛ ܠܢ ܐܬܪ̈ܘܬܐ ܐܚܪ̈ܢܐ ܕܐ، ܐܝܟܐ ܕܝܘܚ ܒܚܝܐ ܓܘ ܣܘܪܝܐ، ܓܘ عراق، ܓܘ إيران، ܗܪ ܐܗܐ ܡܢܕܝ ܦܝܫܐ ܝܠܗ ܓܘܢ، ܙܪܝܥܐ ܝܠܗ ܓܘܢ ܡܢ ܫܘܠܛܢܐ ܥܘܬܡܢܝܐ. ܐܝ، ܗܘܠ ܐܕܝܐ ܐܗܐ ܦܝܫܠܗ، ܦܝܫܠܗ. ܪܒܝ ܓܢ، ܡܢ ܐܕܝܘܡ ܠܒܪܐ ܩܕ ܗܡܙܘܡܐ ܝܬܘܢ، ܚܕܟܐ ܟܪܝܐܝܬ ܗܡܙܡܢ، ܩܕ ܪܒܝ ܣܒܪܝ ܙܐ ܦܫܩ ܠܗܘܢ، ܣܒܒ ܐܢܐ ܓܢܝ ܠܐ ܝܘܢ ܨܦܝܝ ܦܪܡܘܝܐ، ܘܐܢܝ ܒܢܝ̈ ܐܘܡܬܢ ܕܝܬܝܒܐ ܝܢܐ ܒܫܡܥܐ، ܐܢܝ ܕܝܢܐ ܠܥܙܐ ܡܥܪܒܝܐ ܦܪܡܘܝܐ ܝܢܐ، ܐܝܢܐ ܐܚܪ̈ܢܐ ܠܐ ܝܢܐ ܦܪܡܘܝܐ. ܒܘܬ ܗܕܟܐ ܚܕܟܐ ܟܪܝܐܝܬ ܟܠ ܡܢܕܝ ܬܢܝܬܘܢ ܠܪܒܝ ܣܒܪܝ ܐܡܨ ܦܫܩ ܠܗ. ܒܣܝܡܐ ܪܒܐ. ܗܐ، ܐܕܝ؟ ܫܝܢܐ. مهم، ܝܥܢܝ، ܟܡܢܘ ܡܫܓܠܝܢܐ ܥܠ ܐܝ ܒܝܬ ܐܪ̈ܟܬܐ، ܩܝ ܣܡܘܠܝ، ܘܠܡܢ ܣܡܘܠܝ. ܩܝ، ܩܡܘ ܥܒܝܕܐ ܠܗ ܐܗܐ ܒܝܬ ܐܪ̈ܟܐ، ܘܡܘܕܝ ܗܘܐ ܢܝܫܐ ܡܢ ܫܬܐܣܬܐ ܕܐܗܐ ܒܝܬ ܐܪ̈ܟܐ. ܐܬܝܢܐ ܠܐܪ̈ܟܐ ܠܐܘܪܘܦܐ، ܗܫ ܗܘܠ ܠܥܕܘ ܠܐ ܡܚܣ ܠܢ ܟܬܠܢ مستقبل ܒܐܘܪܘܦܐ. ܗܫ ܒܥܝܬܘܢܐ، ܡܢܓܣ ܡܝܢܐ ܫܡܘܫܘ، ܡܢܓܣ ܡܝܢܐ ܩܫܘ، ܘܐܝܟܘ ܡܥܡܪܝܢܐ ܣܝܓܘܢܐ ܒܫܡܘ ܕܥܝܬܘ. ܝܐ، ܐܬܐ ܠܢ ܐܘܪܘܦܐ، ܐܝܢܐ ܚܕ ܕܥܬܝܕ ܠܐ ܝܘܚ ܒܚܙܝܐ ܩܐ ܓܢܢ، ܗܠ ܐܕܝܐ ܠܐ ܝܘܚ ܡܘܫܟܚܐ ܚܕ ܕܥܬܝܕ. ܗܠܐ ܒܠܝܓܐ ܝܘܚ ܓܘ ܥܘܡܪ̈ܢܐ، ܓܘ ܥܕܬܘܬ̈ܐ. ܒܢܝܐ ܥܘܡܪ̈ܢܐ، ܡܩܘܡܐ ܫܡܫ̈ܐ، ܒܣܝܡܐ ܫܡܫ̈ܐ ܘܩܫ̈ܐ، ܘܐܗܐ ܡܢܕܝ، ܝܥܢܝ، ܐܗܐ ܝܠܗ ܫܘܠܢ، ܗܠ ܗܕܝܐ ܐܗܐ ܬܚܡܢܬܐ ܗܘܝܬܐ ܝܠܗ. ܝܥܢܝ ܠܟ ܓܫܘܩܐ ܠܕܥܬܝܕ. ܥܠ ܕܟܬܢܘ ܡܘܪܐ ܕܡܕܥܘ سياسي، ܐܢܘ ܚܝܦܘ ܚܙܐ ܠܝ ܒܘ مستقبل، ܗܪܟܐ ܒܐܘܪܘܦܐ، ܐܘ ܕܝܢܘ ܕܟܬܠܢ ܡܫܝܚܘܬܘ ܓܡܘܝܬ ܒܝܢܘܬܝܢܐ. ܐܘ ܣܒܒ ܕܡܝܢܐ ܐܝܢܐ ܩܕ ܟܬܘܢ ܒܘ ܡܕܢܚܘ، ܟܬܘ ܕܝܢܘ دشمن، ܠܘ ܗܝܡܢܘܬܘ ܟܬܘ ܓܒܝܢܐ ܘܡܣܟܝܢܘ ܚܕܘܕܐ. ܝܥܢܝ ܕܝܢܘ دشمن ܟܬܘ ܕܡܝܢܐ ܕܬܠܝܬܝ. ܝܥܢܝ ܟܪܗܘ ܠܢ، ܠܒܥܘ ܠܢ، ܡܗܙܡܝܢܘ ܡܩܘܡܐ، ܡܣܟܝܢܘ ܚܕܘܕܐ. ܗܪܟܐ ܒܐܘܪܘܦܐ، ܗܢܘ قايم علينا. ܠܬܠܢ ܣܬܐ program ܕܡܝܢܐ، ܚܕ ܡܩܡ 1500 ܫܢ̈ܐ، ܡܢ university ܕܡܝܢܐ ܕܢܨܝܒܢ، ܕܐܘܪܗܘܝ، ܐܝܢܐ ܩܠܐ ܚܕ ܡܟܡܠܘ، ܡܝܘܠ ܒܕܙܘܩ ܡܪܟܐ ܡܘܢܓܘܠܝܐ. ܡܕܘ ܩܘܪܥܝܕܐ ܒܟܬܦܐ، ܘܙܝܘ. ܣܡܘ ܟܢܫܘ ܬܡܘ ܡܫܝܚܘܝܐ. ܘܡܝܕܢܘ ܐܕܝܘܡܐ ܥܕܬܘ ܕܒܥܬ ܕܡܕܢܚܘ، ܕܒܥܬ ܕܡܥܪܒܘ ܕܝܕܢ، ܣܘܪܝܐ ܡܕܢܚܝܐ، ܡܕܢܚܝܐ. ܥܠ ܕܠܬܐ ܗܘܟܐ program ܘمستقبل، ܥܕܬܘ ܘܐܘ ܕܝܢܘ ܕܟܬܠܢ ܒܐܘܪܘܦܐ مستقبل ܠܬܠܗ. ܓܡܘܝܬ ܡܝܕܢܘ. ܗܡܙܘܡܐ ܝܠܗ ܥܠ ܕܥܬܝܕܘܬܐ ܕܝܢ ܠܐܟܐ ܐܝܟ ܗܝܡܢܘܬܐ ܓܘ ܐܬܪܐ ܕܡܕܢܚܐ، ܐܝܬ ܗܘܐ ܠܢ ܚܕܐ ܬܘܕܝܬܐ ܐܚܪܬܐ ܕܝܗܘܐ ܕܪܩܘܒܠ ܕܝܢ. ܒܘܬ ܗܕܟܐ ܐܚܢܢ ܚܡܚ ܗܘܐ ܠܗ ܓܢܢ ܒܐܘܕܠܐ. ܐܝܬ ܗܘܐ ܠܢ ܕܪܩܘܒܠܝ̈ܐ، ܣܩܘܒܠܝ̈ܐ. ܕܝܗܘܐ ܡܨܚ ܐܡܪܚ ܝܥܢܝ ܡܟ ܕܫܡܢܝܘܬܐ. ܐܝܢܐ ܠܐܟܐ ܓܘ ܐܘܪܘܦܐ ܐܗܐ ܡܢܕܝ ܠܝܬܢ. ܒܘܬ ܗܕܟܐ ܢܝܫܢ ܗܕܝܐ ܡܩܡܬܐ ܡܢ ܩܐ ܛܘܦܣܐ ܥܒܕܝ ܗܘܘ ܪ̈ܒܢܐ ܕܝܪ̈ܝܐ ܘܩܫ̈ܐ ܘܐܢ ܫܕܪܝ ܗܘܘ ܠܗܘܢ ܩܕ ܦܪܣܝ ܗܘܘ ܡܫܝܚܝܘܬܐ. ܐܝܢܐ ܐܗܐ ܡܢܕܝ ܠܐܟܐ ܓܘ ܐܘܪܘܦܐ ܠܝܬܢ، ܠܐ ܡܨܚ ܐܚܪܢܐ ܥܒܕܚ ܐܗܐ ܡܢܕܝ. ܒܘܬ ܗܕܟܐ ܢܝܚܐ ܢܝܚܐ ܐܗܐ ܬܘܕܝܬܐ ܗܝܡܢܘܬܐ ܒܪܦܝܐ ܝܠܗ ܘܙܒܘܢܐ ܝܠܗ، ܗܠ ܡܛܝܐ ܚܕܐ ܕܘܟܬܐ ܦܪܩܐ ܝܠܗ. ܐܢܐ ܩܪܟܐ ܒܐܘܪܘܦܐ، ܒܥܝܢܐ ܠܒܥܝܢܐ، ܕܦܫܪܝܢܐ ܣܬܐ، ܒܬܪ ܒ50 ܫܢ̈ܐ، ܒܬܪ ܒ100 ܫܢ̈ܐ، ܐܝܢܐ ܩܕ ܚܘܙܢ ܩܪܥܝܢܐ ܟܘܡܘ، ܓܕܡܝܠܢ ܢܘܟܪܘܝܐ. ܠܫܢ ܕܦܝܫܝܢܐ ܐܚܢܐ ܚܕܟܬܢܐ، ܟܬܠܢ ܚܕ أساسي ܓܠܘܙܡ ܕܗܘܝܢܐ ܠܗ ܡܘܪܘ، ܠܫܘܢܘ. إذا ܟܬܠܢ ܒܘ مستقبل ܠܫܘܢܘ، ܗܢܘ ܟܬܒܝܢܐ ܠܗ، ܩܪܝܢܐ ܠܗ، ܟܬܠܢ ܟܬܘܒ̈ܐ، ܟܬܠܢ ܝܕܘܥ̈ܐ، ܟܬܠܢ ܟܬܘܒ̈ܐ، ܟܬܠܢ أرشيف، ܟܬܠܢ ܢܘܫ̈ܐ ܓܡܫܓܘܠܝ، ܟܬܠܢ ܢܘܫ̈ܐ ܓܡܢܩܫܝ، ܟܦܝܫܝܢܐ ܒܘ مستقبل ܥܡܘ ܒܐܘܪܘܦܐ. إذا ܡܪܟܘܠܢ، ܡܪܠܢ ܕܝܢܘ، ܩܫܘ، ܫܡܘܫܘ، مستقبل ܒܐܘܪܘܦܐ ܠܟܦܫܬܐ. ܝܐ، ܩܕܝܡܐܝܬ ܡܢܕܪܫ، ܐܢ ܐܚܢܢ ܦܠܢ ܒܬܪ ܬܘܕܝܬܐ ܘܗܝܡܢܘܬܐ ܘܥܕܬܐ ܘܩܫܐ ܘܫܡܫܐ ܘܨܠܘܬܐ ܘܠܝܬ ܡܘܕܝ، ܡܪܐ ܐܚܢܢ ܬܘܚ ܡܟ ܐܘܪܘܦܢܝ̈ܐ، ܝܥܢܝ ܚܕܐ ܥܬܝܕܘܬܐ ܠܝܬܠܢ. ܐܝܢܐ ܐܢ ܐܚܢܢ ܡܣܡܚ ܒܠܐ، ܝܥܢܝ ܐܚܢܢ 50 ܫܢ̈ܐ، 100 ܫܢ̈ܐ ܐܚܪ̈ܢܐ ܦܫܪܚ. ܐܝܢܐ ܚܕ ܡܢܕܝ ܡܨܐ ܚܡܐ ܠܗ ܐܝܬܘܬܢ، ܠܫܢܐ. ܐܝܡܢ ܕܗܡܙܡܚ، ܡܦܠܚܚ، ܩܪܚ، ܟܬܒܚ، ܚܡܚ ܠܗ ܓܘ ܒܝܬ ܐܪ̈ܟܐ ܐܗܐ ܠܫܢܐ، ܦܪܣܚ ܟܬܒ̈ܐ، ܗܝܓܗ ܡܨܚ ܐܚܢܢ ܚܡܚ ܠܗ ܐܝܬܘܬܢ ܐܝܟ ܚܕ ܥܡܐ ܓܘ ܕܐܗܐ ܐܘܪܘܦܐ. ܠܫܢ ܗܘܟܐ، ܗܪܟܐ ܒܐܘܪܘܦܐ، ܐܢܐ ܥܝܡܝܕܢ ܐܘ أجيال ܕܐܬܘܝܐ، ܩܝܡܝ ܒتربية أوروباوية، ܠܫܢܝܐ، literature، أدب، ܟܬܘܒܘ مهمتر ܡܘ ܠܚܡܘ ܝܘ. ܐܝܢܐ ܩܕ ܗܘܐ ܡܝܕܐ ܟܬܝܒܘ، ܗܢܘ ܕܝܕܢ ܝܘ. ܗܢܘ ܟܘܒܐ ܫܒܗܘܪܘ. ܡܘܟܐ ܚܝܦܘ ܡܚܣܠܝ، ܡܢܘ ܓܠܘܙܡ ܣܡܢܘ أرشيف، ܣܡܢܘ ܕܘܟܬܘ ܕܟܬܘܒ̈ܐ، ܐܝܢܐ ܩܠܐ ܥܠܝܡܘ ܕܘܬܐ ܕܣܘܝܡ ܥܒܘܕܘ، ܕܣܘܝܡ ماستر، ܣܘܝܡ دكتوراه، ܕܣܘܝܡ ܦܠܢܐ ܩܕ ܚܘܙܐ، مفتح ܗܘܢܐ. ܠܬܢܐ ܒܣ ܩܫܘ ܘܫܡܘܫܘ ܘܥܕܬܘ ܘܩܠܐ ܘܒܪܒܪܝܐ. ܐܚܢܐ ܟܬܠܢ غير ܡܝܕܐ. ܠܫܢ ܕܘܟܐ، ܝܥܢܝ، ܗܢܘ ܓܠܒܐ مهم ܝܘ. ܡܪܐ ܝܠܗ ܪܒܝ ܓܢ إنه ܐܚܢܢ ܒܪ 100 ܫܢ̈ܐ ܕܐܗܐ، ܗܪ ܟܘܣܢ ܟܘܡܐ ܝܠܗ، ܠܐ ܫܚܠܦ، ܝܥܢܝ ܠܐ ܚܫܒܝ ܠܢ ܐܘܪܘܦܢܝ̈ܐ. ܗܪ ܢܘܟܪ̈ܝܐ ܝܘܚ ܠܐܟܐ. ܐܝܢܐ ܥܠܝܡܘܬܐ ܕܝܢ، ܐܝܡܢ ܕܒܥܝ ܥܒܕܝ ܚܕ ܡܢܕܝ، ܘܒܥܝ ܚܡܝ ܐܝܬܘܬܐ، ܐܝܡܢ ܕܓܫܩܝ ܐܝܬܠܢ ܝܘܪܬܢܐ، ܐܝܬܠܢ ܟܬܒܝܬ̈ܐ، ܐܝܬܠܢ ܡܢܕܝܢ̈ܐ ܬܫܥܝܬܢܝ̈ܐ ܕܓܢܢ، ܐܝܬܠܢ ܣܦܪܝܘܬܐ ܕܓܢܢ، ܐܝܬܠܢ ܫܥܪܐ ܕܓܢܢ، ܗܝܓܗ ܒܐܡܪܝ ܐܘ، ܐܚܢܢ ܝܘܚ ܚܕ ܡܢܕܝ، ܐܚܢܢ ܝܘܚ ܚܕ ܥܡܐ. ܐܝܢܐ ܗܪ ܢܦܠܘܢ ܒܬܪ ܡܪܝ ܘܡܪܐ ܘܥܕܬܐ ܘܡܢܕܝܢ̈ܐ ܐܚܪ̈ܢܐ، ܐܢܐ ܠܐ ܡܟܠܝ ܠܚܡܐ ܣܒܒ ܥܠܝܡܘܬܐ ܒܙܘܕܐ ܐܝ ܒܥܝܐ ܝܘܪܬܢܐ، ܝܪܬܘܬܐ، ܚܕ ܡܢܕܝ ܐܣܪܐ ܠܐܘܕܠܐ. ܡܘܚܐ ܐܢܘ ܕܡܝܢܐ ܒܘ ܡܝܕܢܘ radical ܟܚܡܘ. ܐܝܢܐ ܩܕ ܟܘܐ ܩܫܘ، ܥܕܬܘ، ܫܡܘܫܘ، ܐܢܘ ܐܕܝܐ ܝܥܢܝ ܚܢܟ ܠܝܬܘ ܓܒܝ. ܦܬܝܚܘ ܟܡܢ ܝܥܢܝ ܗܢܘ ܪܘܢܝܠܘܟ ܝܘ. ܐܝ ܬܚܡܢܬܘܟ ܝܠܗ، ܝܥܢܝ ܗܕܟܐ radical ܝܠܗ، ܝܥܢܝ ܠܐ ܕܪܩܘܒܠ ܗܠܒܬ، ܐܢܐ ܝܕܥܢ، ܪܒܝ ܓܢܝ ܝܕܥܢ ܪܒܐ ܨܦܝܝ، ܠܐ ܝܠܗ ܠܐ ܕܪܩܘܒܠ ܥܕܬܐ ܘܠܐ ܩܫܐ ܘܠܐ ܫܡܫܐ ܘܠܐ ܥܘܡܪܐ ܘܠܐ ܬܘܕܝܬܐ. ܐܝܢܐ ܐܝܡܢ ܕܝܠܗ ܨܒܘܬܐ ܒܨܪܐ ܓܘ ܐܘܡܬܢܝܘܬܐ ܘܓܘ ܝܘܪܬܢܐ ܘܓܘ ܬܫܥܝܬܐ ܘܓܘ ܡܟܬܒ ܙܒܢܐ، ܐܝܓܗ ܚܕ ܡܢܕܝ ܐܚܪܢܐ ܝܠܗ. ܦܐ ܐܚܢܢ ܓܪܓ ܝܗܒܚ ܒܙܘܕܐ ܐܠܨܝܘܬܐ، ܐܢܢܩܝܘܬܐ ܩܐ ܕܐܗܐ ܡܢܕܝ، ܝܥܢܝ ܠܐ ܥܕܬܐ. لأن ܐܚܢܢ ܕܠܐ ܦܝܫܝܢܐ، ܥܕܬܐ ܣܝܠ ܟܦܝܫܐ. ܝܐ، ܡܪܐ ܐܚܢܢ ܠܐ ܦܝܫܚ، ܥܕܬܐ ܠܐ ܗܘܝ. ܐܝܕܐ ܦܝܫܝܢܐ، ܓܕ ܣܡܝܢܐ ܐܝܢܐ ܩܠܐ ܓܘ مستقبل، ܥܕܬܐ بعقل. ܠܐ ܥܕܬܐ ܕܠܐ عقل. ܥܕܬܐ ܓܒܝܢܐ ܕܠܐ عقل ܝܘ، ܦܪܦܣܬܘ ܝܘ، ܐܘ هدف، ܐܝ غاية ܕܟܬܠܐ، ܐܝ ܕܪܒܘ ܓܕ مسيطرܘ ܥܠ ܡܚܝܢܐ ܘܥܠ ܟܝܣܝܢܐ. ܗܢܘ ܓܠܘܙܡ ܕܗܘܐ ܠܢ عقل، ܒܟܬܘܒܐ، ܒܘ ܡܕܥܘ، ܠܫܢ ܕܩܕܪܝܢܐ ܐܚܢܢ ܡܥܕܠܝܢܐ ܠܢ، ܡܪܟܒܝܢܐ ܠܢ، ܘܒܘ ܡܣܬܩܒܠܝܢܐ. ܕܘܣ ܝܠܗ. ܗܬܝ ܝܘ ܥܕܬܐ. ܐܚܢܢ ܐܝܬܠܢ ܗܘܢܐ، ܡܦܠܚܚ ܗܘܢܐ، ܘܗܘܚ ܨܦܝܝ. ܐܝܓܗ ܡܨܚ ܥܒܕܚ ܥܘܡܪܐ ܕܨܦܝܝ، ܬܘܕܝܬܐ ܨܦܝܝ، ܠܐ ܫܒܩܚ ܠܗ ܐܚܟܝ ܫܠܛܢܝ ܐܠܢ ܘܠܚܝܘܬܢ، ܝܥܢܝ. ܠܫܢ ܗܘܟܐ، ܐܚܢܢ ܟܬܠܢ ܡܕܘܢ̈ܐ أساسية ܕܠܝܒܢ ܦܝܬܝܢܐ ܒܢܗ. ܚܕ ܡܢܝܗܝ ܕܡܝܢܐ ܐܘ ܣܝܦܘ، ܕܒܥܬ ܕܓܒܝܢ ܡܘܟܢ ܫܝܕܢ، ܕܒܥܬ ܕܦܠܝܓ ܥܠ مسألة ܕܐܓܬܝܐ، ܕفيودالية، ܕإقطاعية. ܐܝܢܐ ܩܕ ܡܦܩܕ ܐܘ ܡܕܐ ܕܗܘܝ ܒܪܝܫܐ، ܐܝܕܐ ܐܘ ܝܘܡܘ ܩܡܘܝܘ ܠܐ ܡܩܒܠܐ، ܕܬܪܝ، ܝܪܚܘ، ܫܬܘ، ܥܝܢ ܚܕܘ ܫܘܠܐ ܕܡܢ ܦܩܪܝ ܠܝ ܚܘܠܘ ܕܘ ܣܝܦܘ، ܥܕܘ ܟܠܗ ܝܥܢܝ ܟܡܝ ܣܝܦܘ ܗܬܝ ܥܠܝܢܐ. لأن ܗܘܝ ܕܡܝܢܐ ܓܘܝܢܐ، ܦܠܝܓܘܬܘ مصنعة، ܗܢܝ ܓܠܘܙܡ ܕܗܘܐ عقل، ܕܩܕܪܝܢܐ ܡܝܠܝܢܐ ܠܢ ܡܩܘܡܝܢܐ. ܐܘ ܣܝܦܘ ܡܠܚܡ ܠܗ ܐܢܘ ܫܝܕܢ. ܐܘ ܠܫܢܘ ܗܕܝ ܗܕܝ ܡܠܚܡ ܐܢܘ ܫܝܕܢ. ܒܬܪ، ܐܝܢܐ ܩܠܐ ܢܘܫܐ ܕܟܘܬܢ ܠܪܟܐ ܠܓܒܝ، ܐܘ ܕܟܫܡܥܝ ܐܝܢܐ ܩܠܐ ܕܟܡܩܕܡܢܘ ܡܕܐ ܒتلفزيون، ܐܝܢܐ ܩܠܐ ܕܟܡܢܘ ܬܘܩܘܐ ܚܘܢܘ، ܚܘܪܘ، ܟܡܝܬܘ ܗܢܘ ܐܫܘܪܝܘ ܠܝܬܝܘ ܕܝܕܢ، ܡܢ ܟܘܕܐ ܕܡܝܢܐ ܐܘܪܗܘܝܘ، ܪܘܬܐ ܩܘܪܐ ܠܗ، لأن ܐܢܘ ܐܝܢܐ ܩܕ ܩܘܪܢܘ ܐܘ ܡܕܢܚܘܝܘ، ܥܠܘ ܡܥܪܒܘܝܘ ܠܐ، ܡܥܪܒܘܝܘ ܟܕܥܢܘ. ܐܝ ܘܐܘ ܒܝ ܩܘܪܢܘ ܠܐ، ܐܝ ܐܐ ܐܘ ܩܘܪܢܘ ܠܐ. ܪܬܘܩܘ ܚܙܘ، ܝܥܢܝ، ܐܚܢܢ ܒܘ تاريخ ܗܘܢ. ܗܘܝ ܣܒܒ̈ܐ ܦܠܓܝܢܐ، ܓܠܘܙܡ ܕܗܘܐ عقل ܡܫܝܠܝܢܐ، ܠܫܢ ܕܩܕܪܝܢܐ ܕܐܘܕܥܝܢܐ، ܡܢ ܕܪܒܘ ܡܦܬܚ ܩܘܡܝܢܐ، ܕܠܐ ܡܣܚܪ ܐܬܪܥܐ ܕܟܝܬܘ ܩܘܡܝܢܐ ܒܐܘܪܘܦܐ ܘمستقبل. ܐܚܢܢ ܓܪܓ ܬܚܡܢܚ إنه ܚܕ ܥܡܐ ܝܘܚ، ܘܣܒܒ ܪܒܐ ܡܢܕܝܢ̈ܐ ܕܝܢܐ ܒܪܝܫܢ ܐܝܟ ܚܕ ܥܡܐ. ܩܐ ܛܘܦܣܐ ܕܝܠܗ ܒܐܡܪܐ ܣܝܦܐ، ܣܝܦܘ. ܣܝܦܘ، ܐܢܐ ܚܫܒܢ، ܝܥܢܝ، ܚܒܪܐ ܕܣܝܦܘ ܪܒܐ ܙܒܘܢ ܝܠܗ، ܡܝܩܪܐ ܓܢ. ܐܢ ܐܡܪܬ ܩܛܠ ܥܡܐ، ܐܝܓܗ ܐܢܐ ܒܚܕܢ. ܒܘܫ ܕܘܣ ܝܠܗ. ܠܐ ܝܠܗ ܫܘܐܠܐ ܐܚܪܢܐ. ܠܐ، ܝܥܢܝ ܗܘ ܒܘ ܘܣܝܦܘ ܩܛܠ ܥܡܐ ܝܘ. ܩܛܠܬ ܥܡܐ ܝܠܗ، ܠܐ ܝܠܗ ܣܝܦܐ. ܣܝܦܐ ܡܘܕܝ ܝܠܗ؟ ܣܝܦܐ، ܣܝܦܐ ܝܠܗ. ܣܝܦܐ ܡܫܠܡܢ̈ܐ ܡܦܠܚܝ ܣܝܦܐ، ܚܕ ܐܚܪܢܐ ܠܐ ܡܦܠܚ ܣܝܦܐ. ܐܝܢܐ ܐܡܪܬ ܩܛܠ ܥܡܐ، ܥܡܐ ܕܝܠܗ ܩܛܠܐ. ܐܝ. ܐܝܢܐ ܐܗܐ ܒܘܫ ܚܝܕܪ، ܝܥܢܝ ܒܐܡܪܐ ܝܠܗ ܐܗܐ ܡܢܕܝ ܩܡ ܚܝܕ ܠܢ ܐܚܢܢ. ܦܐ ܐܚܢܢ ܓܪܓ ܡܦܠܚܚ ܗܘܢܐ ܒܙܘܕܐ ܩܕ ܚܝܕܚ ܡܢ ܟܠܝܗܝ ܓܒܢ̈ܐ، ܐܘܦ ܠܫܢܐ ܢܝܚܐ ܢܝܚܐ ܚܝܘܕܢ ܝܠܗ، ܡܢܕܝܢ̈ܐ ܐܚܪ̈ܢܐ ܐܝܬܢ ܕܝܢܐ ܚܝܘܕܢ، ܐܗܐ ܡܢܕܝ ܝܠܗ ܩܐ ܥܒܪܬܐ ܕܥܬܝܕܘܬܐ ܩܬܢ. ܒܬ ܗܕܟܐ ܐܘܢ ܚܕ ܡܢܕܝ ܐܢܐ ܡܘܢܫܝ ܠܝ، ܘܪܝ ܐܠܗ، ܐܗܐ ܒܝܬ ܐܪ̈ܟܐ ܝܠܗ ܚܕ ܫܪܫܐ ܩܐ ܕܐܢܝ ܘܡܒܘܥܐ ܩܐ ܕܐܢܝ ܟܬܒ̈ܐ ܘܒܨܘܝ̈ܐ، ܐܕ ܥܒܕܝ ܒܘܨܝ̈ܐ، ܝܥܢܝ بحوث، دراسات، ܕܘܪܫܐ، ܠܝܘܠܦܢܐ، ܠܬܫܥܝܬܐ، ܠܡܟܬܒ ܙܒܢܐ، ܠܦܘܠܝܛܝܩܝ، ܠܡܢܕܝ ܕܗܘܐ. ܝܥܢܝ ܡܨܝ ܠܐܟܐ ܐܬܝ، ܥܒܕܝ ܠܗ ܐܘ ܒܘܨܝܐ ܕܝܗ ܡܓܡܪܝ ܠܗ ܗܪ ܠܐܟܐ. ܡܢ ܕܐܢܝ ܟܬܒ̈ܐ، ܡܢ ܕܐܢܝ ܡܢܕܝܢ̈ܐ ܕܐܫܛܪ̈ܐ ܕܐܝܬܠܗ ܓܘ ܕܐܗܐ ܒܝܬ ܐܪ̈ܟܐ، ܩܕ ܫܩܠܝ ܩܪܛܝܣܐ ܐܘ ܣܗܕܘܬܐ ܨܦܝܝ. ܗܪ ܕܚܝܠܐ. ܡܢ ܩܕܡ ܕܐܙܚ ܠܩܕܡܐ ܪܒܝ ܓܢ، ܪܒܝ ܣܒܪܝ، ܠܐܟܐ ܚܕ ܡܘܕܥܢܘܬܐ ܟܪܝܬܐ ܝܗܒܚ ܡܢ ܗܡܙܡܢ̈ܐ ܕܝܘܟܘܢ. ܐܚܢܢ ܡܢ ܩܕܡ ܕܗܘܚ ܗܘܐ ܡܫܝܚܝ̈ܐ، ܐܝܬ ܗܘܐ ܠܢ ܠܫܢܐ، ܐܝܬ ܗܘܐ ܠܢ ܐܝܬܘܬܐ. ܡܢ ܩܕܡ ܐܬܝܬܐ ܕܡܫܝܚܐ. ܐܝܡܢ ܐܚܢܢ ܓܘ ܕܪܐ ܩܕܡܝܐ ܩܘܒܠܐ ܠܢ ܡܫܝܚܝܘܬܐ ܒܐܬܝܬܐ ܕܡܫܝܚܐ، ܐܚܢܢ ܠܐ ܚܣܪܢ، ܐܝܢܐ ܐܢ ܐܕܝܘܡ ܠܫܢܐ ܠܐ ܝܕܥܚ، ܕܐܟ ܐܡܝܪܘܟܘܢ، ܐܙܚ ܠܥܘܡܪ̈ܢܐ، ܓܘ ܥܘܡܪ̈ܢܐ ܕܝܢ ܒܠܫܢܐ ܥܪܒܝܐ، ܒܠܫܢܐ ܦܪܣܝܐ، ܒܠܫܢܐ ܬܘܪܟܝܐ، ܒܠܫܢܐ ܣܘܝܕܢܝܐ، ܒܠܫܢܐ ܝܘܪܘܦܢܝܐ، ܒܠܫܢܐ ܐܢܓܠܣܢܝܐ، ܪܙܐ ܥܒܕܝ ܠܗܘܢ، ܐܚܢܢ ܨܦܝܝ ܟܪ̈ܣܛܝܢܐ ܝܘܚ، ܨܦܝܝ ܡܫܝܚܝ̈ܐ ܝܘܚ. ܡܠܬܢ، ܐܘܡܬܢ ܐܝܟܐ ܝܠܗ؟ ܐܢ ܐܗܐ ܠܫܢܐ ܕܗܡܙܘܡܐ ܝܘܚ ܠܐ ܗܘܐ، ܕܐܟܝ ܟܡܨܚ ܗܘܐ ܐܚܢܢ ܐܕܝܘܡ ܡܘܕܠܐ ܗܡܙܡܚ ܠܗ؟ ܒܣ ܐܚܢܢ ܠܫܢܢ، ܐܝܬܘܬܢ، ܠܙܡ ܚܡܚ ܠܗܘܢ، ܢܛܪܚ ܠܗܘܢ، ܒܕܗܘ ܠܫܢܢ ܐܙܚ ܓܘ ܥܘܡܪ̈ܢܐ ܘܗܡܙܡܝ ܩܬܢ، ܘܐܚܢܢ ܦܪܡܚ ܘܪܙܐ ܪܝܙܐ ܕܡܘܬ ܠܢ. ܣܒܒ ܟܠ ܕܘܢܝܐ ܒܘܬ ܡܫܝܚܝܘܬܐ ܗܡܙܘܡܐ ܝܠܗ، ܐܘܦ ܐܚܢܢ. ܐܚܢܢ ܙܐ ܝܠܗ ܡܫܝܚܝ̈ܐ. ܐܝܢܐ ܕܘܙ ܐܡܪܝܬܘܢ، ܐܢܢܩܝܬܐ ܝܠܗ ܩܕ ܐܚܢܢ ܠܫܢܢ ܠܐ ܬܠܩܚ ܠܗ، ܠܫܢܢ ܬܠܩ ܠܢ، ܡܫܝܚܝܘܬܐ ܠܐ ܬܠܩܐ. ܡܫܝܚܝܘܬܐ ܓܘ ܕܘܢܝܐ ܒܬ ܦܪܣܐ ܘܒܬ ܐܙܠܐ ܠܩܕܡܝܐ. ܐܝܢܐ ܠܫܢܢ ܬܠܩ ܠܗ، ܣܘܪܝܘܬܐ، ܐܫܘܪܝܘܬܐ، ܣܘܪܝܐ، ܟܠܗ ܦܪܩ ܠܗܘܢ. ܐܗܐ ܚܕ ܓܘܢܚܐ ܒܬ ܗܘܐ ܩܬܢ ܓܘ ܕܥܬܝܕ. ܟܡܢܘ، ܠܘ ܣܒܒܢ ܐܣܬܝ، ܟܬܠܝ ܪܓܐ ܡܟܬܘ ܕܟܬܠܢ، ܡܐ ܕܢܚܘܝܐ، ܡܐ ܥܪܒܘܝܐ، ܕܠܘܢ fanatic، ܒܫ ܘܠܐ ܕܐܫܡܘܢܐ، ܒܫ ܘܠܐ ܕܡܕܗܒܐ. لأن ܗܢܝ ܡܐ ܟܘܠܢ ܒܘ تاريخ، ܟܬܒܘ ܥܠܝܗ ܕܗܘܐ عقل، ܕܗܘܐ ܢܗܘܪܘ، ܕܗܘܐ ܒܗܪܘ. ܐܝܢܐ ܩܠܐ ܕܓܘܪܫܝܬܘ، ܐܠܐ ܐܚܢܐ، ܐܢܐ، ܐܠܐ ܒܢܐ ܘܡܕܚܢܘ ܠܟܘܐ، ܗܢܘ ܒܘ ܝܠܦܘܢܘ ܠܟܘܐ. ܠܩܘܕܪܝܬܘ ܕܡܩܢܥܝܬܘ ܢܘܫܘ. ܡܬܠܘ ܓܕ ܒܝܢܘ، ܕܡܝܢܐ ܗܘܠ صدام ܕܟܬܘܐ ܒܘ حكم، ܓܒܝܢܐ سهمܘ ܪܒܘ، ܡܗܕܘܡܐ ܕܟܬܘܢ ܒܥܝܬܘ ܟܠܕܝܬܘ، ܡܝܘ ܪܘܚܝܐ ܥܪܒ ܡܫܝܚܘܝܐ ܝܢܐ. صدام ܐܙܐ ܦܐܫ ܕܠܘ ܪܝܫܘ. ܐܝܢܐ ܩܕ ܗܘܓܡܝܬܘ ܥܠܝܗ، ܕܗܘܓܡܝܢܐ ܥܠܝܗ ܕܡܝܢܐ ܐܬܘܪܝܐ، ܐܬܘܪܝܐ، ܗܢܝ ܡܓܕܘ. ܬܪܡܝ ܥܠ ܪܘܚܝܐ ܟܠܕܘܝܐ ܝܢܐ، ܘܠܬܢܐ ܥܪܒ، ܗܢܘ ܟܘܐ ܫܘܫܘܛܘ ܠܘ ܡܕܐ ܕܥܝܫܝ ܒܘ مستقبل، ܐܬܡܠ. ܗܢܘ ܓܕ ܡܓܝܪ ܗܢ ܣܬܝ مستقبل ܐܬܝ، ܘܟܠܢ ܗܘܚܐ. ܝܥܢܝ ܗܓܘܡܘ ܠܬܠܗ معنى، ܠܬܠܗ طعمܘ، ܠܬܠܗ مغزى ܕܟܡܝ، ܠܐ ܚܘܠܩܝܢܐ، ܠܫܢ ܐܢܘ ܫܝܕܢ ܠܐ ܛܝܪܝ. على كل ܐܢܐ ܒܥܝܢ ܬܢܢ، ܝܥܢܝ، ܒܐܡܪܐ ܝܠܗ ܡܝܩܪܐ إنه ܐܢܫ̈ܐ ܠܐ ܗܘܝ ܫܘܛܢܝ̈ܐ، fanatic، متعصبين، fanatic، ܗܘܝ ܒܬܚܡܢܝܬ̈ܐ، ܩܕ ܪܒܐ ܡܢܢ، ܐܝܡܢ ܕܝܗܘܐ ܒܙܒܢܐ ܕܨܕܡ، ܪܒܐ ܡܢ ܥܕܬܐ ܟܠܕܝܬܐ ܚܫܒܐ ܠܗ ܓܢܗ ܥܪ̈ܒܝܐ. ܐܝܢܐ ܐܘܢ ܚܫ ܠܗ ܐܢܝ ܐܕܝܐ ܡܘܕܝ ܝܢܐ. ܠܐ ܝܕܥܝ ܓܢܗ ܡܘܕܝ، ܡܘ ܡܨܝ ܬܢܝ ܩܐ ܓܢܗ. ܐܡܪܝ ܟܠܕܝܐ ܝܢܐ، ܐܡܪܝ ܐܬܘܪܝܐ ܝܢܐ، ܐܡܪܝ ܥܪܒܝܐ ܝܢܐ، ܐܡܪܝ ܠܐ ܝܕܥܝ. على كل، ܒܣ ܐܡܪܐ ܝܠܗ، ܝܥܢܝ ܒܘܫ ܨܦܝܝ ܝܠܗ ܡܢ ܚܕ ܐܡܪ ܥܪܒܝܐ ܝܘܢ، ܐܡܪ ܟܠܕܝܐ ܝܘܢ، ܠܐ ܝܠܗ ܚܕ ܩܛܪܐ، ܘܐܗܐ ܡܫܘܫܛ ܚܪܬܐ، ܒܬ ܗܘܐ ܒܝܕܥܝ ܓܢܗ ܡܘܕܝ ܝܢܐ، ܐܝܢܐ ܠܐ ܗܘܚ ܪܒܐ ܩܫܝܐ ܓܘ ܫܡܢ̈ܐ، ܥܠ ܫܡܢ̈ܐ، ܟܪܚ ܥܠ ܫܡܢ̈ܐ ܐܚܟܝ، ܩܕ ܠܐ ܗܘܐ ܦܘܠܓܐ، ܩܕ ܐܗܐ ܦܘܠܓܐ ܕܐܝܬܢ ܒܝܠܢ ܢܝܚܐ ܢܝܚܐ ܫܪܐ. ܠܐ ܒܘܫ ܚܠܢܚ ܠܗ ܡܩܘܚ ܠܗ. ܦܡܦܠܚܚ ܗܘܢܐ. ܝܥܢܝ، ܟܬܘܝܕܢ ܒܠܘܙܡ ܡܚܝܣܝ، ܒܠܘܙܡ ܡܚܝܣܝ ܟܬܝ ܡܫܬܐܠܢܘܬܐ. ܝܥܢܝ ܡܕܢܘ ܕܡܝܢܐ ܣܝܦܘ ܕܘܪܒܘ ܕܬܠܬܝ، ܘܕܗܘܓܡܝܢܐ، ܝܥܢܝ، ܐܝ فايدة ܡܢܝܘ. ܘܒܐܘܪܘܦܐ، ܐܝ فايدة ܡܢܝܘ. ܠܘ، ܠܘܙܡ ܐܚܢܐ ܓܒܝܢܐ ܐܗܐ ܟܬܘܐ ܗܘܢ ܩܡܘܪܐ ܕܠܒܘ. ܐܚܘܢܘ ܟܡܝ ܐܕܝܘܡ ܥܠ ܪܘܚܝܐ ܟܠܕܘܝܐ، ܐܚܢܐ ܠܘܙܡ ܡܝܢܐ ܗܘܪܘ ܠܐ ܬܬܘ ܥܪܒܐ. ܠܫܢ ܠܐ ܕܥܪܝܢܐ ܩܐ ܚܝܬܘ ܗܢܐ ܕܚܘܠܩܝ صدام ܚܬܘ. ܗܢܘ مهم ܝܘ. ܥܝܢܝ ܡܕܐ ܕܡܝܢܐ ܐܣܘܪܝܐ كاثوليك. ܒܥܝܪܩ ܣܬܐ، ܒܣܘܪܝܐ ܣܬܐ، ܒܠܒܢܢ ܣܬܐ، غير عرب ܠܐ ܟܡܝ ܥܠ ܪܘܚܝܐ. ܗܢܝ، ܕܙܢܘ ܐܚܢܐ ܕܗܘܓܡܝܢܐ ܥܠܝܗ، ܠܘ، ܠܐ ܬܬܘ ܗܘܚܐ ܒܙܘܪܝܐ، ܓܕ ܥܘܨܢ ܘܓܕ ܦܝܫܝ ܬܡܘ. ܠܘ، ܐܚܢܐ ܓܕ ܡܝܢܐ ܝܒܘ ܠܐ ܬܬܘ عرب. ܕܘܝܢܐ ܗܘ عرب ܓܕ ܡܚܬܝ ܗܘܐ ܠܢ ܥܠ ܩܪܥܝܐ. ܒܣ ܠܬܢܐ. ܡܝܩܪܐ ܓܢ، ܗܠ ܐܟܐ ܗܘܡܙܡ ܠܘܟܘܢ ܒܘܬ ܠܫܢܢ، ܒܘܬ ܐܝܬܘܬܢ، ܘܬܚܡܢܝܬ̈ܐ ܘܪ̈ܥܝܢܐ ܕܐܝܬ ܗܘܐ ܠܘܟܘܢ. ܐܠ ܕܐܗܐ ܕܘܟܬܐ ܗܕܟܐ ܡܛܐ ܠܢ ܐܝܟ ܦܪܡܝܬܐ ܕܝܝ ܡܢ ܦܘܫܩܐ ܕܩܕ ܪܒܝ ܣܒܪܐ ܥܒܝܕܐ ܝܠܗ ܚܕܟܡܐ ܗܡܙܡܢ̈ܐ ܡܢܘܟܘܢ ܦܪܡܘܝܐ ܡܒܠܙܐ ܡܥܪܒܝܐ، ܩܕ ܐܚܢܢ ܐܢ ܠܫܢܢ ܠܐ ܚܡܚ ܠܗ، ܐܝܬܘܬܢ ܠܐ ܚܡܚ ܠܗ، ܚܕ ܝܘܡܐ ܒܬ ܬܠܩܚ. ܐܚܢܢ ܗܘܚ ܡܫܝܚܝ̈ܐ، ܘܠܕܡ ܥܘܡܪܐ ܕܐܙܚ ܘܐܙܚ، ܨܦܝܝ ܡܫܝܚܝ̈ܐ ܘܙܕܝܥܢ̈ܐ ܕܡܢ ܐܠܗܐ، ܐܝܢܐ ܐܗܐ ܠܫܢܢ ܦܐܫ. ܠܫܢܢ ܠܐ ܬܠܩܚ ܠܗ، ܡܢܕܝ ܕܐܢܐ ܦܘܪܡܝ ܠܝ ܡܢ ܟܠܗ ܕܐܢܝ ܗܡܙܡܝܬ̈ܐ. ܐܕܝܐ ܕܥܪܚ ܠܒܝܬ ܐܪ̈ܟܐ ܕܩܕ ܐܕܝܐ ܬܝܒܐ ܝܘܚ ܓܘܗ. ܐܗܐ ܒܝܬ ܐܪ̈ܟܐ ܡܢ ܕܐܢ ܥܕܢܐ ܫܘܪܝܐ ܠܘܟܘܢ، ܡܪܘܟܘܢ ܩܕ ܚܝܫܝܬܘܢ ܗܘܐ. ܡܘ ܐܝܬܢ ܓܘ ܕܐܗܐ ܒܝܬ ܐܪ̈ܟܐ؟ ܚܕ ܦܘܫܩܐ ܗܠܗ ܡܢ ܪܒܝ ܣܒܪܐ. ܐܚܟܝ ܟܪܝܐܝܬ ܬܢܐ ܡܢ ܪܒܝ ܣܒܪܐ ܕܘܙ ܦܫܩ ܠܗ ܩܬܢ. ܗܡܙܡܢ ܒܗܡܙܡܢ. ܫܘܠܐ ܐܝܢܐ ܩܕ ܐܢܘ ܕܐܬܝܢܘ ܒ75، ܝܥܢܝ ܟܬܒܠܝ غاية ܕܐܬܝܢܘ ܠܣܘܝܕ. أبداً ܒغايات ܠܐ ܬܒܠܝ، ܟܕܘܐܠܝ عربة، ܟܕܘܐܠܝ train، ܟܕܘܐܠܝ ܛܝܪܐ، ܟܕܘܐܠܝ restaurant، ܗܘܟܐ ܡܕܘܢܐ ܠܐ ܬܒܠܝ. ܐܬܝܢܘ لأن ܕܡܝܢܐ ܒܘ ܛܘܪܘ، ܚܙܐܠܝ مستقبل ܠܐ ܦܐܫ ܠܢ. دايم ܚܠܡܢܘ ܕܙܝܢܘ ܠܕܘܟܬܘ ܒܐܘܪܘܦܐ، ܕܩܕܢܘ ܣܡܢܘ ܡܕܐ ܕܦܝܫܝܢܐ ܒܘ مستقبل ܥܠ ܪܓܠܘ. ܐܘܠ ܕܐܬܝܢܘ ܠܣܘܝܕ، ܒܕܐܠܝ ܒܘ ܫܩܘܠܘ ܕܐܟܬܘܒܐ، ܒܘ ܥܒܘܕܘ ܕܡܠܬܡܢܘ ܐܟܬܘܒܐ. ܐܕܝܘܡܐ ܕܡܝܢܐ ܐܘ ܥܒܘܕܢܐ ܕܟܚܙܝܬܘ، ܥܒܘܕܘ ܕ40 ܫܢ̈ܐ ܝܘ. ܡܠܬܡܠܝ ܟܬܘܒܐ ܗܘܠ ܕܩܕܢܘ، ܗܘܠ ܟܝܣܝ ܕܡܥܘܢ ܠܗ. ܐܝܢܐ ܩܕ ܐܬܝܢܘ ܠܐܪܟܐ ܠܓܘ ܕܝ universitet Södertörn، ܒܬܪ 2002، ܝܥܢܝ ܐܘ إمكان ܕܝܕܝ ܪܒܚ. ܒܣܒܒ ܕܡܝܢܐ ܗܪܟܐ ܕܟܬܘ إمكان، ܡܢܕܪ ܒܕܙܝܢܘ ܗܪܟܐ ܘܬܡܐ ܕܣܡܢܘ ܟܘܦܝܐ، ܐܢܩܠܐ ܗܪܟܐ، ܗܪܟܐ ܕܝܕܝ ܣܡܢܘ. ܒܬܪ ܟܪܘܟܘ ܕܡܝܢܐ ܕܥܠ ܐܟܬܘܒܐ ܗܘܝ بسيط ܬܪ. ܠܝܫ ܝܥܢܝ، ܟܬܠܢ ܗܪܟܐ ܕܡܝܢܐ ܒܝܬ ܐܪ̈ܟܐ ܕܝ universitet، ܐܝܢܐ ܩܕ ܕܘܐ ܗܘܐ ܟܬܘܒܐ ܒܕܘܟܬܘ ܐܝܟܘ ܕܘܐ، ܛܠܒܢܘ ܡܢܝ، ܡܛܢܘ ܠܝܘ. ܐܘܟܝ. ܒܚܠܛܐ. ܡܪܐ ܝܠܗ ܐܢܐ ܡܢ ܬܝܒܐ ܓܘ ܛܘܪ ܥܒܕܝܢ ܓܘ ܐܬܪܐ ܕܬܘܪܟܝܐ، ܡܢ ܕܗܝܓܗ ܐܝܬ ܗܘܐ ܠܗ ܚܠܡܐ ܩܡܘ ܐܬܐ ܠܝ ܠܣܘܝܕܢ، ܡܪܐ ܐܢܐ ܠܐ ܐܬܐ ܠܝ ܩܕ ܠܐܟܐ ܩܕ ܗܘܐ ܠܝ ܐܛܡܒܝܠ، ܩܕ ܗܘܐ ܠܝ ܛܝܣܬܐ، ܗܘܐ ܠܝ restaurant، ܗܘܐ ܠܝ، ܠܐ. ܐܢܐ ܐܬܝܢ ܠܐܟܐ ܩܕ ܗܘܐ ܠܝ ܚܕ ܕܥܬܝܕ. ܚܕ ܕܥܬܝܕܘܬܐ ܘܡܪܕܘܬܢܝܬܐ ܒܙܘܕܐ، ܝܥܢܝ ܬܚܡܢܬܝ ܝܗܘܐ ܡܪܕܘܬܢܝܬܐ. ܕܐܟܝ ܐܢܐ ܡܨܢ ܚܡܚ ܐܝܬܘܬܐ ܡܢ ܓܘ ܡܪܕܘܬܐ ܘܣܦܪܝܘܬܐ ܘܗܕܟܐ ܡܢܕܝ. ܦܐ ܥܕܢܐ ܕܐܬܐ ܠܗ ܠܣܘܝܕܢ، ܫܘܪܝܐ ܝܠܗ ܓܡܘܥܐ ܟܬܒ̈ܐ، ܒܩܪܝܐ ܟܬܒ̈ܐ، ܡܟܐ ܡܟܐ، ܝܥܢܝ ܒܟܠ ܐܘܪ̈ܚܬܐ، ܟܡܐ ܕܗܐ ܐܝܬ ܗܘܐ ܠܗ ܡܨܝܬܐ، ܗܠܒܬ، ܡܢ ܟܣ ܓܢܗ. ܐܝܢܐ ܗܠ ܫܢܬ 2002، ܡܘܫܟܚ ܠܗ ܐܗܐ ܒܝܬ ܐܪ̈ܟܐ ܠܐܟܐ ܦܘܠܚܢܐ ܓܘ ܕܐܗܐ ܒܝܬ ܐܪ̈ܟܐ ܒܝܬ ܨܘܒܐ ܕSödertörn، ܓܘܗ ܗܘܐ ܠܗ ܦܘܠܚܢܐ ܒܘܫ ܦܫܝܛܐ. ܩܕ ܡܨܐ ܓܡܥ ܡܢܕܝܢ̈ܐ، ܕܡܨܐ ܫܩܠ ܠܗ، ܡܐ ܒܫܩܠ ܠܗ، ܕܠܐ ܡܨܐ، ܥܒܕ ܠܗ copy، ܐܨܚܝܬ̈ܐ ܥܒܕ ܐܠܗ، ܚܡܝ ܠܗܘܢ، ܕܘܟܬܐ ܩܡ ܗܘܝ ܠܗ ܠܐܟܐ، ܩܐ ܛܘܦܣܐ، ܐܝܬܢ ܒܝܬ ܐܪ̈ܟܐ ܕܒܝܬ ܨܘܒܐ ܠܐܟܐ، ܓܘܪܬܐ ܝܠܗ، ܡܬܡܐ ܐܡܢ ܟܬܒ̈ܐ ܕܒܥܝ ܠܗ، ܐܝܟܐ ܕܗܘܐ ܓܘ ܕܘܢܝܐ، ܐܢܝ ܡܨܝ ܡܝܬܝ ܠܗ، ܫܩܠܝ ܠܗ ܡܝܬܝ ܠܗ ܩܬܗ ܠܐܟܐ، ܐܘܢ ܥܒܕ ܠܗ copy، ܚܡܝ ܠܗ، ܚܪܬܐ ܡܕܥܪ ܩܬܗ. ܗܕܟܐ، ܒܕܐܗܐ ܐܘܪܚܐ ܓܘܡܥ ܠܗ ܚܕ ܟܢܘܫܝܐ ܕܟܬܒ̈ܐ ܪܒܐ ܓܘ ܕܐܗܐ ܒܝܬ ܐܪ̈ܟܐ ܕܐܝܬ. ܝܥܢܝ ܐܕܝܘܡ ܕܡܝܢܐ ܒܣܒܒ ܐܘ ܩܕ ܡܠܬܡܠܝ ܟܝܬܘ 16، 17 ܠܫܘܢ̈ܐ ܟܬܘܒ̈ܐ. ܟܠܗ ܥܠ ܥܡܐ ܝܕܢ. ܝܥܢܝ ܟܬܘܒ̈ܐ. 16، 17 ܠܫܢ̈ܐ ܐܝܬܢ ܟܬܒ̈ܐ ܥܠ ܥܡܢ، شعب ܥܡܐ ܕܝܢ، ܝܥܢܝ. ܐܚܟܝ ܒܘܬ 16، 17 ܠܫܢ̈ܐ، ܟܬܒ̈ܐ ܕܐܝܬܢ ܒܐܢܝ 16، 17 ܠܫܢ̈ܐ ܥܠ ܥܡܐ ܕܝܢ. طبعاً ܗܢܝ ܢܘܩܛܘ، ܝܥܢܝ ܒܠܟܐ ܠܝܬ ܢܘܩܛܘ ܡܘ ܒܚܪ ܪܒܘ ܕܟܝܬܘ. ܐܡܐ ܗܢܝ ܩܕܢܘ ܕܡܠܬܡܢܘ، ܒܬܪ ܡܝܩܡ ܡܫܝܚܘ أبداً ܠܐ ܡܠܬܡܠܝ ܡܕܐ. ܘܣܒܒ، ܝܥܢܝ، ܒܘ arkeoloji ܠܐ ܒܥܢܘ ܕܟܪܟܢܘ لأن ܬܡܐ ܐܝ ܚܣܪܐ ܝܕܢ ܠܐ ܗܘܝܘ. ܐܚܢܢ ܒܬܪ ܡܫܝܚܐ ܗܘܝ ܚܣܪܐ. ܡܪܟܘܠܝ ܪܘܚܝ ܒܬܪ ܡܫܝܚܘ ܕܡܠܬܡܢܘ، ܠܫܢ ܕܩܘܕܝܢܐ ܚܙܝܢܐ ܐܝ ܚܣܪܐ ܕܝܕܢ ܐܝ ܕܪܓܘ ܗܘܐ. ܡܪܐ ܝܠܗ ܚܕܟܡܐ ܡܢܕܝܢ̈ܐ ܬܫܥܝܬܢܝ̈ܐ، ܡܟܬܒܙܘܢܝ̈ܐ، ܡܢ ܩܕܡ ܡܫܝܚܐ، ܐܢܐ ܪܒܐ ܒܠܐ ܠܐ ܝܗܒܠܝ ܩܬܝܗܝ. ܣܒܒ ܬܡܐ ܠܝܬ ܗܘܐ ܠܢ ܚܕ ܡܢܕܝ ܚܣܪܚ ܗܘܐ ܠܗ. ܘܟܠ ܡܢܕܝ ܕܝܠܗ ܚܘܡܝܐ ܚܘܡܝܐ ܝܠܗ. ܦܐ ܡܪܐ ܐܢܐ ܪܒܐ ܝܗܒܠܝ ܒܠܐ ܩܐ ܡܢ ܒܬܪ ܡܫܝܚܝܘܬܐ. ܬܫܥܝܬܐ ܕܝܢ، ܡܟܬܒܙܘܢܐ ܕܝܢ ܡܢ ܒܬܪ ܡܫܝܚܝܘܬܐ. ܡܢ ܬܡܐ ܫܘܪܝܐ ܠܝ ܦܘܠܚܢܝ. ܠܫܢ ܕܘܟܐ ܕܡܝܢܐ ܒܘܬ ܐܠܬܝܡܢܘ ܗܘܝܠܝ ܡܕܥܘܣܬܐ ܥܠ تاريخ ܕܝܕܢ، ܡܫܝܚܝܘܬܐ ܘܚܕܬܘ، ܐܘܪܟܘ ܕܥܕܬܘܬܘ، ܘܦܠܘܓܘ ܕܥܕܬܘܬܘ، ܘܒܬܪ ܐܟ ܩܛܠܐ ܥܕܬܘܬܘ ܕܣܡܐ ܡܩܒܠ ܕܚܕܘܕܐ. ܝܐ، ܡܪܐ ܝܠܗ ܒܬܪ ܡܫܝܚܝܘܬܐ ܪܒܐ ܓܡܥܝܠܝ ܡܢܕܝܢ̈ܐ ܕܝܢܐ ܗܡܙܘܡܐ ܒܘܬ ܡܫܝܚܝܘܬܐ ܒܫܪܝܬܐ ܕܝܗ، ܒܬܪ ܗܕܐ ܒܘܬ ܦܘܠܓܐ ܕܗܘܝܐ ܝܢܐ ܓܘ ܥܕܬܐ ܕܝܢ، ܒܘܬ ܩܛܪ̈ܐ ܘܥܣܩܘܬ̈ܐ ܘܦܠܫ̈ܐ ܕܗܘܐ ܠܗܘܢ ܒܝܠ ܥܕܬܘܬ̈ܐ ܕܝܢ ܥܠ ܬܘܕܝܬܐ، ܥܠ ܗܝܡܢܘܬܐ ܘܗܕܟܐ ܡܢܕܝܢ̈ܐ. ܝܥܢܝ ܗܪܟܐ ܚܙܐ ܠܝ، ܐܘ ܥܡܐ ܕܝܕܢ ܟܬܒܠܗ جغرافيا ܪܘܚܬܘ، ܥܡ نفوس ܪܒܘ، ܐܕܝܘܡܐ ܠܦܐܫ ܚܕ ܩܪܝܬܘ. ܝܐ. ܐܝܟ ܕܝܠܗ ܡܢ ܕܐ ܡܢܕܝܢ̈ܐ ܕܝܠܗ ܡܘܫܟܚܐ، ܩܕ ܐܝܬ ܗܘܐ ܠܢ ܐܪܥܬ̈ܐ، ܚܝܚ ܗܘܐ ܓܘ ܪܒܐ ܕܘܟܢ̈ܐ، ܪܒܐ ܐܪܥܬ̈ܐ ܦܬܝ̈ܐ، ܪܘܝܚܐ، ܘܐܝܬ ܗܘܐ ܠܢ ܓܢܣܐ ܪܒܐ ܓܘܪܐ ܒܡܢܝܢܐ، ܝܥܢܝ. ܥܡܐ ܓܘܪܐ ܒܡܢܝܢܐ. ܐܝܢܐ ܗܕܝܐ، ܠܐ ܐܬܪܐ ܐܝܬܠܢ ܘܠܐ ܥܠܡܐ ܦܝܫܐ. ܐܡܐ ܕܘܢܢܝ ܟܬܒܠܝ ܕܘܟܘܡܢ̈ܐ ܒܢܗ. ܝܥܢܝ ܠܘ ܡܩܘܡ ܪܘܚܝ ܡܫܓܠܢܘ، ܟܬܒ ܕܘܟܘܡܢ̈ܐ ܕܥܕܬܘ ܕܟܬܒܠܗ، ܘغير ܡܢ ܥܕܬܘ ܣܐ ܕܟܬܒܠܗ. ܠܫܢ ܕܡܝܢܐ ܐܝܢܩܠܐ ܚܕܘܬܐ ܕܣܘܝܡ ܕܪܘܫܘ، ܕܩܘܕܪ ܕܡܘܝܬ ܒܘ ܡܕܢܚܘ، ܕܩܘܕܪ ܕܡܘܝܬ ܒܘ ܡܥܪܒܘ، ܠܫܢ ܕܚܘܙܐ ܠܬܝܘ ܡܕܐ ܕܘܓܠܐ ܫܪܘܪܝܘ. ܝܥܢܝ جغرافيا ܪܘܚܬܘ، ܗܘܠ ܒܨܪܐ، ܗܘܠ ܩܦܩܙ، ܗܘܠ ܪܚܩ ܡܦܠܓܐ ܕܘ ܐܢܕܘܠ. جغرافيا ܢܘܫܐ ܟܬܒ ܐܠܗ. ܝܥܢܝ ܐܝܟ ܘܙܢ. ܒܥܕܘ ܡܕܥܘܪܬ ܠܗ. ܡܪܐ ܝܠܗ ܐܘ ܡܢܕܝ ܕܝܢ ܥܒܝܕܐ ܟܠܗ ܝܠܗ document، ܫܛܪ̈ܐ. ܟܠܗ ܐܝܬܢ ܡܢܕܝܢ̈ܐ ܡܙܒܘܛܐ ܝܢܐ ܐܗܐ ܗܡܙܡܬܐ، ܝܥܢܝ ܠܐ ܝܠܗ ܐܚܟܝ ܗܕܟܐ ܗܡܙܡܬܐ ܓܘ ܗܘܐ، ܝܥܢܝ. ܡܪܐ، ܝܥܢܝ، ܕܘܙ ܝܠܗ ܐܗܐ، ܐܝܬ ܗܘܐ ܠܢ ܐܢܫ̈ܐ ܗܠ ܩܘܩܙ، ܗܠ ܒܨܪܐ، ܗܠ ܐܢܕܘܠ، ܪܒܐ ܕܘܟܢ̈ܐ ܐܝܬ ܗܘܐ ܦܪܝܣܐ ܥܡܐ ܕܝܢ، ܐܝܢܐ ܐܕܝܐ ܠܝܬ ܦܝܫܐ ܗܝܟ ܡܢܕܝ. ܐܢܐ ܩܕ ܡܝܢܐ ܐܟܬܘܢܝ، ܚܐ ܐܝܢܩܠܐ ܕܡܢܦܩܐ ܠܝ ܚܘܠܘ، ܐܝܢܩܠܐ ܝܘ ܓܡܝܕܐ السببܐ. ܘܐܢܘ ܕܡܝܢܐ ܕܡܛܝܢܘ. ܚܐ ܡܢ السببܐ أساسية، ܐܝ سياسة ܕܟܬܠܐ ܠܝ ܥܕܬܐ ܕܝܕܢ ܘتاريخ. لأن ܡܪܟܒܐ ܪܘܚܝܐ، ܡܥܒܕܐ، ܒܠܠܝܘ ܒܝܡܘܡܘ، خط سياسي ܐܝܕܪ ܒܘ ܟܕܣܡܝܠܢ ܓܪܥܐ ܠܚܟܘܡܐ ܕܟܝܬܘ ܥܠ ܐܪܥܐ ܕܝܕܢ. ܘܐܚܢܐ ܐܕܝܘܡ ܣܟ ܚܙܝܬܘ، ܡܩܐ ܓܪܥܐ، ܟܝܣܐ ܘܙܝܘܥܐ ܗܘܝܢܐ. ܓܪܥܐ ܝܥܢܝ ܥܒܕܐ، ܥܒܕܐ. ܡܪܐ ܝܠܗ، ܝܥܢܝ، ܡܢ ܕܐܢ ܫܛܪ̈ܐ ܘܡܢ ܕܐܢ ܟܬܒܝܬ̈ܐ ܘܡܢ ܕܐܢ ܝܘܠܦܢܐ ܕܚܙܐ ܠܝ ܐܢܐ إنه ܥܠܬܐ ܓܘܪܬܐ، ܣܒܒ ܓܘܪܐ ܝܠܗ ܩܕ ܥܕܬܬ̈ܐ ܥܒܝܕܐ ܝܢܐ ܐܗܐ ܙܒܘܢܘܬܐ ܕܝܢ، ܐܗܐ ܡܚܝܠܘܬܐ ܕܝܢ. ܡܢ ܓܘ ܓܘ ܗܡܫܐ ܓܘܪܒܐ ܝܢܐ ܩܕ ܥܒܕܝ ܠܢ ܐܚܢܢ ܥܒܕܐ ܩܐ ܫܘܠܛܢܐ ܕܕܘܟܢ̈ܐ ܕܝܘܚ ܒܚܝܐ ܓܘܗ. ܝܥܢܝ ܐܝܟ ܡܫܝܚܝ̈ܐ ܗܘܚ ܥܒܕܐ ܩܐ ܫܘܠܛܢܐ. ܠܐ ܗܘܚ ܡܪ̈ܘܬܐ، ܠܐ ܗܘܚ ܚܝܠܢ̈ܐ. ܦܐ ܐܗܐ ܡܢܕܝ ܫܒܝܩܢ ܝܠܗ ܩܕ ܗܡܫܐ ܗܘܚ ܟܘܦܐ ܘܗܘܚ ܨܠܝܐ ܠܬܚܬ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܪܒܝ ܓܢ، ܩܐ ܟܠܗ ܕܐܢܝ ܡܘܕܥܢܘܝܬ̈ܐ ܕܝܗܒܠܘܟܘܢ، ܪܒܝ ܣܒܪܐ ܦܘܫܩܠܗ، ܗܡܘܢܐ ܝܘܚ ܓܘ ܕܥܬܝܕ ܘܡܢ ܐܕܝܘܡ ܩܘܕܡܐ ܒܬ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܢܝ ܦܘܠܚܢ̈ܐ ܘܥܒܕܘܬ̈ܐ ܐܘܡܬܢܝ̈ܐ ܘܣܦܪ̈ܝܐ ܕܥܒܕܐ ܝܬܘܢ. ܛܥܢܚ ܡܢܬܐ ܡܢܘܟܘܢ ܡܢ ܡܝܩܪܐ ܪܒܝ ܣܒܪܝ ܝܫܘܥ، ܝܥܩܘܒ ܝܫܘܥ، ܡܢ ܡܝܩܪܐ ܡܘܪܝܣ ܩܕ ܦܝܠܡܐ ܒܫܩܠܐ ܝܠܗ. ܪܒܐ ܒܚܕܝܐ ܝܘܚ ܕܠܐܟܐ ܓܘ ܕܐܗܐ ܒܝܬ ܨܘܒܐ ܕSödertorn ܬܦܩܠܢ ܒܝܘܟܘܢ، ܒܘܬ ܟܠ ܕܐܢܝ ܡܘܕܥܢܘܝܬ̈ܐ ܕܝܗܒܠܘܟܘܢ، ܒܘܬ ܕܐܢܝ ܟܬܒ̈ܐ ܘܙܡܬܐ ܕܓܪܝܫܐ ܝܬܘܢ، ܓܦܐ ܕܓܪܝܫܐ ܝܬܘܢ، ܓܡܝܥܐ ܝܬܘܢ ܠܐܟܐ، ܡܢܬܝܬܐ ܫܘܫܛܐ ܩܬܘܟܘܢ، ܒܚܝܠܐ ܕܐܠܗܐ ܓܘ ܕܥܬܝܕ ܒܬ ܗܘܝ ܠܢ ܝܣܘܪܐ ܡܥܘܕܠܐ، ܝܗܒܐ ܫܩܠܐ، ܛܠܒܚ ܡܢܘܟܘܢ ܡܘܕ ܟܬܒ̈ܐ، ܟܬܝܒܝܬ̈ܐ ܐܝܬܠܘܟܘܢ، ܕܡܨܚ ܐܚܢܢ ܡܕܥܚ ܠܗܘܢ ܩܐ ܒܢܝ̈ ܐܘܡܬܢ ܕܒܚܙܝܐ ܝܢܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܘܒܫܠܡܐ. ܬܘܬܝ ܓܠܒܝ. ܒܣܝܡܐ. ܒܣܝܡܐ. ܒܫܝܢܐ ܐܚܘܢܐ، ܒܫܝܢܐ، ܒܫܝܢܐ. ܒܣܝܡܐ ܪܒܐ ܩܐ ܟܠܗ ܡܛܥܡܢܘܬܘܟܘܢ. ܒܫܝܢܐ. ܫܒܩܚ ܠܘܟܘܢ ܒܫܝܢܐ. ܒܫܝܢܐ. ܒܣܝܡܐ ܪܒܐ.